དྲང་མོ་བཤད་མ་དགོས། དྲང་མོ་བཤད་མ་རེད། ཤེས་གི་ད་དེ། དེ་ནས་ཕ་ཡུལ་གང་ནས་རེད། ཕ་ཡུལ་ཁམས་པ་འཇོ་མདའ། ཁམས་པ་འཇོ་མདའ་ནས་རེད། རེད། ཨོ་ལགས་སོ་ལགས་སོ། དེ་ནས་བོད་ཡིག་ཡག་པོ་སྦྱང་མྱོང་ཡོད་རེད་བ། ཤ་མི་ཅིག་སྦྱོང་ཟེར་ལ། ཨ་ལ། ཤ་མི་ཟེར། ཨོ་ཤ་མི་ཟེར་སྦྱང་མྱོང་ཡོད་ཟེར། ད་ཡག་པོ་རེད་ད། དེ་ནས་ཤ་མི་ཟེར་སྦྱང་མྱོང་ཡོད་ན་ངས་དང་པོ་ཁྱེད་ལ་འབྱུང་བ་བཞི་ག་རེ་བཞི་རེད། འབྱུང་བ་ཡིན། ས་ལ། ས་ཨེ། ཨ་རེད། ས་ཨ་རེད། འབྱུང་བ་བཞི་རེད་རེད་རེད། ས་ཆུ་མེ། ཨོ་ལེ། ས་ཆུ་མེ། ས་ཆུ་མེ་རླུང་། ཨོ་ལེ། ས་ཆུ་མེ་རླུང་རེད་བ། དེ་ནས་སོ་བཞི་ག་རེ་བཞི་རེད། སོ། སོ་བཞི། སོ་བཞི་ག་རེ་བཞི་རེད། སོ་བཞི། ཕྱོགས་བཞི་ཟེར་ལེ། ཨོ་ལེ། ཤར་ལྷོ་ལ། ཕྱོགས། ཤར་ལྷོ་ནུབ་ཕྱོགས། ཨོ་ལེ། ཡ་དུས་བཞི། དུས་བཞི། ཨོ་ལེ། དུས་བཞི་ཟེར་ན། དུས་བཞི། དུས་བཞི། ཅི་ནས། ཅི་ནས་འདྲ་ཡི་ཁྱི་གོ། དུས་བཞི། ཡང་ད་ལྟ་དབྱར་ཁ་ཟེར་མི་དེ་རེད། ཨོ་ཟེར་མི་འདྲ་རེད། དབྱར་ཁ་སྟོན་ཁ་དཔྱིད་ཀ་དགུན་ཁ། ཨོ་ད་ཁོང་ཤེས་འདུག་ཡ་སྒོ་གསུམ། སྒོ་གསུམ་ག་རེ་གསུམ་རེད། སྒོ་གསུམ་ཟེར་ན། ཤིང་སྒོ་ལྕགས་སྒོ། ཤིང་སྒོ་ལྕགས་སྒོ་སྡོང་སྒོ་གསུམ་རེད་ཟེར་ཁོང་གིས། སྒོ་གསུམ་ཤིང་སྒོ་ལྕགས་སྒོ་སྡོང་སྒོ། ཨེ་རེད། ཡ། སྒོ་གསུམ་ག་རེ་གསུམ་རེད། ཡ་ཐད་གཏོང་ནང་གསན་གཟིགས་གནང་མཁན་ཆ་ཚང་ཞིག་སྐད་ཆ་ཆ་ད་འདི་ན། སྒོ་གསུམ་ག་རེ་གསུམ་རེད། རྒན། ཡ་འདི་ན་ཚུར་ཤོག་ལ་ད། ཨོ་ལེ། སྒོ་གསུམ་ག་རེ་གསུམ་རེད། ཁྱེད་རྣམ་པ་ཚོ་འདི་ན་ཡི་གེ་ཅིག་རྒྱབ་ད། ཁོང་དཔེ་ཡག་པོ་དང་དངོས་གནས་དྲང་གནས་དྲི་བ་འདྲི་ན་དཔེ་ཧ་ལས་པ་དེ་འདྲ་ལན་འདེབས་གི་འདུག་བ། སྒོ་གསུམ་ཟེར་ན་སྤྱིར་བཏང་ཁྱེད་གསུང་ཡ་དེ་འདྲ་ཡི་དེ་ཡོད་རེད། ཨོ་ཡ། ཤིང་སྒོ་ཟེར་ཡ་འདྲ། ལྕགས་སྒོ་ཟེར་ཡ་འདྲ། རྡོ་སྒོ་ཟེར་ཡ་འདྲ། གསུམ་ད་འདྲ་ཡི་དེ་ཡོད་རེད། ཤིང་རྡོ་ལྕགས་ཟེར་ན་འདྲ་ཡི་དེ་ཡོད་རེད། དེ་ཡང་ང་ཚོ་སྒོ་གསུམ་ཟེར་འདི་ནང་ལོགས་ག་འདྲ་བྱེད་གི་རེད་ཟེར་ན། ལུས་ངག་ཡིད་གསུམ་ཟེར་གི་རེད་བ། ལུས་ངག་ཡིད་གསུམ་རེད་བ། ཨ་རེད་ལ། ཡ་དེ་ཁོང་ལས་ཙི་རྩ་དགོས་ཡོད་རེད་བ་རེད། ཡ་རོ་དྲུག་ག་རེ་དྲུག་རེད་གི། རོ་དྲུག་ཟེར་ན་ད་ཅི་འདྲ་ཟེར། ད་ཤེས་ཀྱི་མ་གཏོགས། ཨོ་ལགས་སོ་ལགས་སོ། རོ་དྲུག་ཁག་མེད་ད། རོ་དྲུག་ཡ་ཁྱེད་རྣམ་པ་ཚོས་ཀྱི་ཁོང་གི་ཤེས་རོ་དྲུག་ཤེས། མངར་བ་སྐྱུར་བ་ལན་ཚ་བ་བསྐ་བ་ན་ད་དེ་ཁོང་ཤེས་ས་མི་ད། ད་དེ་ཙི་རྩ་ཡོང་ཨ། ཡ་དབང་པོ་སྣ་ལྔ། མིག། མིག། དེ་ནས། ཁ། སྣ། ཨ་རེད། རེད་རེད་རེད། རེད། ནི་སྣ་ཤེས་ཡོད་ལེ། ཨོ་ད་རེད་རེད། ཨོ་ཡ། དེ་ནས་རྒན་ཁོང་ད་དུང་ངས་ཅིག་འདྲ་ལས་སླ་བོ་ཅིག་འདྲ་ཞིག་ད། རིག་གནས་ཆུང་བ་ལྔ། རིག་གནས་ཆུང་བ་ལྔ། ཤེས་ཀྱི་མ་འགྲོ། སྙན་ངག་མངོན་བརྗོད་ཟློས་གར་སྐར་རྩིས་རེད་བ། དཀོན་མཆོག་གསུམ་ག་རེ་གསུམ་རེད། ད་ཡ་ལས་སླ་བོ་ཅིག་འདྲ། ཤེས་མ་དེ་ད། དཀོན་མཆོག་གསུམ་ཨེ། ད་ལས་མ་བྱས་ན་ཆོག་རེད། རེད་རེད་རེད། ད་ངས་ལས་སླ་བོ་དེ་འདྲ་འདྲ་ཡོང་ཨ། སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཟེར། ཨོ་ལེ། ཡ་ཅི་ཅུང་མ་རེད། ཨོ་ཀེ། དངོས་གནས་ཡག་པོ་ཞིག་གི་ད། ད་མི་མང་པོ་འདི་ན་མང་པོ་ཅིག་འདུག་ཨ། འདི་ནང་ལོགས་ཅིག་ཚེ་དགའ་ཚ་བོ་རེད། ཡ། དེ་ནས་ཧྲུའུ་པོ་ཟེར་ན་བོད་སྐད་ག་རེ་ལབ་དགོས་རེད། བོད་སྐད་ཡག་པོ་ཤེས་ཡོད་ས་ད། ཧྲུའུ་པོ་ཟེར་ན་ཨོ། ཨོ་ལེ། ཐི་པོ་ཟེར། ཐི་པོ། ཡ་ཐི་པོ་ཟེར་ན་བོད་སྐད་ག་རེ། སློབ་པོ། ཨོ་དེ་ཟེར་ན་དཔེ་ཁུག་ཟེར་ན། དཔེ་ཁུག་ཟེར་ལ། དཔེ་ཁུག། ཆེན་པོ་ཟེར་ན། ཆེན་པོ་ཟེར་དངུལ་ཁུག། དངུལ་ཁུག་རེད་བ། ཨོ་ཡ་དེ་ནས 方便面 ཟེར་ན་བོད་སྐད་ག་རེ་ལབ་དགོས། ཁང་ཚན་མེ། མ་ཟེར། 方便面。 方便面。 ཨོ། ཅི་ཟེར་ཟེར། 方便面 ཟེར་ན་གཅིག་མེད་བ། མགྱོགས་ཐུག། ཨོ་མགྱོགས་ཐུག་རེད། 可口可乐 ཟེར་ན། སྦི་ནག། སྦི་ནག་ཨེ། 可口可乐。 可口可乐。可口可乐 རེད་བ། རེད། 可口可乐 ཨ་རེད། ཨོ་ཡ། ཡ་དེ་ནས་ངས་ལས་སླ་བོ་ཅིག་འདྲི་ཞིག་བལྟ་ཡོང་ཨ། 篮球 ཟེར་ན། སྤོ་ལོ། སྤོ་ལོ་ཨེ། ལག་རྩེད་སྤོ་ལོ་རེད་བ། ལག་རྩེད་སྤོ་ལོ་ཟེར་ར། ཨོ་རེད་རེད་རེད། སྤོ་ལོ་མ་རེད་བ་གི། སྤོ་ལོ་རེད། ཡ། ཕུ་ཐག་ཆོད་ཟེར་ན་གི། དགུན་གྲོ། དགུན་གྲོ་ཆོད་རེད། ད་དེ་ནས་ཟེར་གི་རེད། དགུན་ཆོད་ཟེར་ལ། རེད། མོ་ཐོ་ཁྲི་ཟེར་ན། ཅི་འདྲ་ཟེར་སོང་། མོ་ཐོ་ཁྲི། འཕྲུལ་རྟ། ཨོ་འཕྲུལ་རྟ་རེད། ཡ། ཡ་ཀའོ་ཟེར་ན། ཡ་ཀའོ་ཟེར་ན། ཅི་འདྲ་ལ་ཟེར་གི་འདུག་སོ་མེ། ཨོ། ཡ། ཧོང་ཏུན་ཟེར་ན། ཧོང་ཏུན་ཨོ། ཧོང་ཏུན། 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 བོད་སྐད་ག་རེ་ལབ་དགོས་རེད། ཤེས་མ་ཐུབ། ཤེས་མ་ཐུབ། ཧོང་ཏུན་ཟེར་ན་དར་དམར་རེད་བ། དར་དམར། དར་དམར། དར་དམར་ཟེར་ན་འདྲ། གློག་དམར་ཟེར་ན་གཅིག་པ་རེད་བ། ཨ་རེད་གི། རེད་རེད། ཡ། ད་ཧོ་ཅི་ཟེར་ན། ད་ཧོ་ཅི་ལ། ད་ཧོ་ཅི་ཟེར་ན་མེ་ཆ་རེད་བ། མེ་ཆ། མེ་ཆ། ཡ། དེ་ནས་ཕུ་ཐག་ཟེར་ན། ཕུ་ཐག། རྒུན་འབྲུམ། རྒུན་འབྲུམ་རེད་བ། ཤང་ཅའོ་ཟེར་ན། ད་ཤེས་ཀྱི་མ་འགྲོ། ད་ང་དྲི་བ། ཤང་ཅའོ་ཟེར་ན་ངང་ལག་རེད་བ། ངང་ལག། ཡ། ཕིང་གོ་ཟེར་ན། ཀུ་ཤུ། ཀུ་ཤུ་རེད་བ། ཡ། དེ་ནས་ཤི་ཀྭ་ཟེར་ན། ཤི་ཀྭ། ཤེས་མ་ཐེ། ཤི་ཀྭ་ཟེར་ན་ཆུ་བསྐོལ་བ་རེད་བ། ཆུ་བསྐོལ་བ། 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 ཨོ་ལེ། ཡ། དེ་ནས་ཐུག་ཏོག་ཟེར་ན། ཐུག་ཏོག། ཡ་ཡོང་། ཡ་ཡོང་ཞོག་ཁོག་རེད་བ། ཡ། ལ་ཅི་ཐོང་ཟེར་ན། གད་སྙིགས་བླུགས་ས། གད་སྙིགས་བླུགས་ས། སྙིགས་ཟོམ་ཟེར་ན་འགྲིག་རེད་བ། ཡ། དེ་ནས་ཧོང་ཏོག་ཟེར་ན། ཧོང་ཏོག། ཡ། ཏོག་ཅང་ཟེར་ན། ཡ། ཏོག་ཅང་། ད་དེ་ལས་སྲན་མ་ཟེར་གྱི་རེད། ཨོ། སྲན་མ་ཁུ་བ། ཨོ་རེད་རེད་རེད། ད་ཤེས་གི་ད་དེ། 矿泉水 ཟེར་ན་གི། 矿泉水 ལ། གཏེར་ཆུ། གཏེར་ཆུ། ཨོ་ལེ། གཏེར་ཆུ་རེད་བ། ཡ། དེ་ནས་ཁ་ཧྥེ་ལ། ཚིལ་ཞག། ཁ་ཧྥེ། ཨོ། 果汁。 ཤིང་ཏོག་ཁུ་བ། སི་ཁུ་ཟེར་ན་ཤིང་ཏོག་ཁུ་བ་གཅིག་པ་རེད་བ། 奶茶 ཟེར་ན། 奶茶 ཟེར་ན། 奶茶 ལ་ཅི་འདྲ་ཟེར་ཟེར་ན་ཤེས་མ་ཐེ། 奶茶 ཟེར་ན་འོ་ཇ་རེད་བ། འོ་ཇ། 牛奶 ཟེར་ན། འོ་མ། འོ་མ་རེད། འོ་ཡ། དེ་ནས་ངས་རྒན་ཁོང་ལ་ད་དུང་ཀླད་པ་སྐོར་རྩེད་མོ་རྩེ་ཡ་དེ་འདྲ་ཅིག་འདྲི་ཡོང་ཨ། ཤེས་ཀྱི་མ། དེ་འཚོ་བའི་ཁྲོད་ནས་ཅ་དངོས་ཅིག་ཡོད་རེད། ཅ་དངོས་ཅིག་ཡོད་རེད་བ། དེ་ནས་བེད་སྤྱོད་བཏང་བཞིན་དུ་ཇེ་ཆུང་ཇེ་ཆུང་འགྲོ་གི་རེད། དེ་ནམ་རྒྱུན་ད་ཁྱེད་རང་ཚོ་གི་ཡང་བེད་སྤྱོད་བཏང་མྱོང་ཡོད་ཀྱི་རེད། ནམ་རྒྱུན་འཚོ་བའི་ཁྲོད་ནས་ཅ་དངོས་ཅིག་ཡོད་རེད་བ། དེ་བེད་སྤྱོད་བཏང་ནས་བཏང་བཞིན་དུ་ཇེ་ཐུང་ཇེ་ཐུང་འགྲོ་གི་རེད། དེ་ཁྱེད་རང་ད་ལྷག་པར་དུ་བུ་མོ་དེ་ཚོ་བེད་སྤྱོད་ཆེན་པོ་བཏང་གི་རེད་དེ། ཁྱེད་ཁམས་ལ་འགྲོ་ཟེར་ལེ། ག་འདྲ་མཛད་དགོས། ནམ་རྒྱུན་འཚོ་བའི་ཁྲོད་ནས་ཅ་དངོས་ཅིག་ཡོད་རེད་བ། དངོས་པོ་ཅིག། དངོས་པོ་ཅ་དངོས་ཅིག་ཡོད་རེད། ཁྱེད་རང་ཚོ་བེད་སྤྱོད་གཏོང་བསྡད་ཡ་ཅིག། དེ་ཟེར་ན་གོ་གི་འདུག་ཨ། འཚོ་བའི་ཁྲོད་ནས་གོ་གི་འདུག་ཨ། ཁྱེད་རང་ཚོ་བེད་སྤྱོད་བཏང་བསྡད་ཡ་ཅིག་ཡོད་རེད། འོ་ལེ། དེ་བེད་སྤྱོད་བཏང་ནས་བཏང་བཞིན་དུ་ཇེ་ཆུང་ཇེ་ཆུང་འགྲོ་གི་རེད། དེ་ག་རེ་རེད། ཇེ་ཐུང་ཇེ་ཐུང་། ཆུ་བཞུ། ཆུ་བཞུ། ཆུ་བཞུ་ཟེར་ན། 口红。 ཨོ། མཆུ་རྩི་རེད་བ། ཨོ་ལེ། དེ་ནས། ཡ། ད་དུང་ངས་མུ་མཐུད་ནས་ཁོང་ཅིག་འདྲི་བ་རེད། རྒན་ཁོང་ཡག་པོ་ཤེས་ཀྱི་འདུག་ཨ། ཨོ་ཡ། དེ་ནས་རྒན་ཁོང་ལ་ག་འདྲ་འདྲི་གི་འདུག་ཟེར་ན། ཇེ་ཆུང་ཇེ་ཆུང་མཐའ་མ་མེད་འགྲོ་ཡ་དེ་ཅི་རེད། ཁ་འོང་ལ་ཤོད་རྒྱུ་རེད། ཁ་འོང་ལ་ཤོད་རྒྱུ་རེད། ཁ་འོང་ལ་ཤོད་རྒྱུ་རྐྱང་རྐྱང་མ་རེད་བ། ཇེ་ཆུང་ཇེ་ཆུང་མཐའ་མ་མེད་འགྲོ་ཡ་རེད། ཇེ་ཆུང་ཇེ་ཆུང་ཇེ་ཆུང་མཐའ་མ་མེད་འགྲོ་གི་རེད། དེ་འཚོ་བའི་ཁྲོད་ནས་ད་ཡོད་རེད་བ། ཡི་ཙི། ཡི་ཙི་ཟེར་ན་མ་རེད་ལ། མ་རེད། དེ་ད་ལྟ་ངས་ཟེར་ཡ་དེ་བེད་སྤྱོད་ཡང་གཏང་དགོས་མ་རེད། ཁོ་རང་དེ་ཁུག་བཞག་བསྡད་པ་ཡིན་ན་དེ་ཇེ་ཆུང་ཇེ་ཆུང་མེད་པ་ཆགས་འགྲོ་གི་རེད་བ། མཐའ་མ། ཡི་ཙི། ཡི་ཙི་མ་རེད། ཡི་ཙི་མ་རེད་དོ། ཅི་ཡིན་དེ་གོ། ཡ། དེ་ནས་རྒན་ཁོང་རྣམ་པ་ཚོས་འདི་ན་རོགས་པ་ཅིག་རྒྱག་དང་། འདི་བུ་མོ་འདི་ལ་རོགས་པ་ཅིག་རྒྱག་རོགས་བྱེད་དང་མ་གཏོགས་ཡང་ཁོང་དཀའ་ལས་ཁག་པོ་འདྲ་བཟོ་ཡོང་ཤེས་མ་རེད། ཆར་པ། ཨོ་ལེ། ཆར་པ། ཆར་པ་རེད་ཟེར། ཁོང་རྣམ་པ་ཚོ་སུས་རོགས་པ་རྒྱག། ཆར་པ། ཨོ་ཆར་པ་རེད་བ། ཆར་པ། ཆར་པ་རེད་བ། ཨོ་ལེ། དེ་ནས་ས་ལ་མར་ལྷུང་ཚར་རྗེས་ཡར་འཕར་ཡ་མེད་པ་དེ་ཅི་རེད། ས་མར་ལྷུང་ཚར་ཡར་འཕར་དེ་གངས། གངས་རེད། ཨོ། གངས་རེད། གངས་རེད། རེད། གངས་རེད་ལ། གངས་རེད་བ། ཨོ་ཡ། ཡ་ཡ། དེ་ནས་རྒན་ཁོང་ད་དུང་ཅིག་འདྲ། དངོས་པོ་ཅིག་ག་ཚོད་ཆེ་ན་ལྗིད་ཁོག་དེ་ཙམ་ཆུང་ཆུང་བ་རེད། དེ་ག་རེ་ཡིན་ན། ལྗིད་ཁོག་ཡོད་རེད་བ། དངོས་པོ་ཅིག་གང་ཙམ་ཆེ་ན་ཡང་ལྗིད་ཁོག་དེ་ཙམ་ཆུང་གི་ཡོད་རེད། དེ་ག་རེ་ཡིན་ན། ད་དེ་དངོས་པོ་དེ། ལྗིད་ཁོག། ཁོ་རང་ཚོ་དངོས་པོ་ཆེ་ནས་ཆེ་བཞིན་དུ་དེ་ཨ་ལ། ལྗིད་ཁོག་ཆུང་ཆུང་པོ་ཆགས་འགྲོ་གི་རེད་དེ། ཁྱེད་ཀྱིས་དེ་གོ། ཆེ་ཆུང་། དེ་ད་ལྟ་ཟེར། ཨོ་དབུགས་ལྒང་རེད་བ། དབུགས་ལྒང་། ཨོ་ལེ། ཡ། དེ་ནས་སྨན་པ་གང་འདྲ་ཞིག་མི་ཡི་ནད་བཅོས་གི་མ་རེད། སྨན་པ་གང་འདྲ་ཅིག་གིས་མི་ནད་བཅོས་མ་རེད། ཨོ་ལེ། མི་ཡི་ནད། ཁོང་ཤེས་ད། ཚང་མ་ཤེས་ད། ངས་ད་དུང་ཅིག་འདྲི་ཨ། དེ་ནས་ཟླ་བ་ག་དུས་ལ་དེ། ད་མི་འདྲི་རེད། ད་དེ་ཙམ་ཞོག་རེད། ཨོ་ཡ་ཨོ་ཡ། ངས་ད་ལྟ་དེ་ངས་འདྲི་ཡ། ཟླ་བ་ག་དུས་ལ་ཉི་མ་28ཡོད་མ་རེད། ཟླ་བ་གཉིས་པ། ཟླ་བ་གཉིས་པ་ལ། ཡ། དེ་ནས་ངས་ཁོང་འདི་ནས་ཐ་སྙད་སྐོར་ནས་ཁ་ཤས་ཅིག་འདྲི། ཡ། ད་ཐ་སྙད་སྐོར་མི་འདྲི་ཨ་རེད་ད། ཨོ་ཡ་ཨོ་ཡ། ཁོང་རྣམ་པ་ནི་ཡང་ཅིག་ག་རེ་ཟེར་དགོས། དུས་ཚོད་ཡང་དཀའ་ལས་ཁག་པོ་རེད་བ། དེ་ནས་གཞས་ཐུང་ཐུང་ཅིག་ལེན་རོགས་བྱེད་དང་། རེ་བ་ཆེན་པོ་ཅིག་རྒྱག་དང་། ཡ། ཐལ་མོ་ཅིག་གནང་དང་། ཁོང་མ་གཏོགས་ཡོད་མ་རེད་ལེ། ཡ། ཕྱི་ཤོག་རྒྱག་དང་རྒན་ཁོང་། ཡ། ཐལ་མོ་ཅིག་གནང་། ཡ། ལེན་ཤེས་མ་རེད་འོང་། ལེན་ཡ་ཡང་མ་ལེན་ཤེས་མ། གཞས་ཐུང་ཐུང་ཅིག་བླངས་དང་། ཅི་སྐྱོན་དངོས་གནས། ད་རུ་སྤྲོད་ཟེར་ཟེར་ལོག་རེད། ཅི་སྐྱོན་མ་རེད། དངོས་གནས་སྐྱོན་མ་རེད། ངའི་ཁ་པར་སྤྲོད་དོ། ཁ་པར་སྤྲོད་དགོས་ཟེར། ང་ལང་གི་དོ། དེ་ནས་ང་དུ་ཡིན་ནོ་ད་སུ་དོ་ལེ་རེད། ཨོ་ལགས་སོ་ལགས་སོ། ཡ་ཡ་གི། འདི་ང་རྒྱུན་ཆོག་གོ། ཡ་རེད། ད་སྐད་ཟེར་ཅི་ཡོད། ཡ། ཕྱི་ལོགས་ལ་ཡོད་མཁན་ཆ་ཚང་དེ་ཡར་ནང་ལོགས་ཅིག་འཛུལ་རོགས་གྱིས། ཕྱི་ལོགས་ལ་མི་600ཁ་ལག་ཅིག་འདུག། ཆ་ཚང་དེ་ཡར་དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་ཅིག་འཛུལ་རོགས་གྱིས་དང་། ལམ་སང་2000རེད་འདུག་བ། ཕྱི་ལོགས་ལ་ཡོད་མཁན་ད་ནང་ལོགས་ལ་ཡར་འཛུལ་ཐུབ་ན། དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་འཛུལ་དང་། རྟ་སྒ་ཆགས་དེ་ཡོད་རེད་བ། ཨོ་ཡ། དེ་ནས་མི་རེ་རེ་གིས་ཇུས་འགོད་རེ་རེ་གནང་དང་། ཡང་ཡིན་གཅིག་མིན་གཅིག་འཛུལ་ཐུབ་ཀྱི་མི་འདུག་ན། མི་རེ་ཇུས་འགོད་རེ་རེ་སླེབས་དང་། ད་སླེབས་འགྲོ་གི་འདུག། ད་མགྱོགས་པོ་རེད་འདུག། མགྱོགས་པོ་མགྱོགས་པོ་མགྱོགས་པོ། ཤུགས་ཏོག་ཙམ་རྒྱག་རོགས་གྱིས་དང་། 1900ཁ་ལག། ཡ། 2000ཁ་ལག་སླེབས་ཚར་ཏེ། སྐད་ཡག་པོ་ཡོད་ས་རེད། མི་མང་པོ་ཅིག་དགའ་བསུ་ཐོབ་གི་འདུག། 他好棒ཟེར། དངོས་གནས་ཁོང་ལ་དཔེ་ཞེ་དྲག་ཡག་པོ་འདུག་ཟེར། ཡ། ཕྱི་ལོགས་ལ་ཡོད་མཁན་དེ་དག་ཚང་མ་དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་འཛུལ་རོགས་གྱིས། དཀྱིལ་དུ་ཡོད་པ་དམར་པོ་གཅིག་མི་འདུག་བ། དེ་གཅིག་སླེབས་ནས་ཡར་ནང་ལོགས་ལ་གཅིག་འཛུལ་རོགས་གནང་། ཆ་ཚང་ལོ། ཨོ་ལེ། ཨ་མདོ་བུ་མོ་གཅིག་ལེ་རེད། ཨ་མདོ་བུ་མོ། ལགས་སོ་ལགས་སོ། ཡ། ངས་བཟུང་ཡོང་སྐད་པོ། ཨོ་ཡ། བུ་མོ་ཡོད་པ་ས་ཆ་གང་གི་བུ་མོ། བུ་མོ་ཡོད་པ་ངའི་ཕ་ཡུལ་ཆོས་ཀྱི་བུ་མོ། ཨ་མདོ་བུ་མོ། ཡུལ་ཆུང་སྒྲོལ་དཀར་བུ་མོ་རེད། ཨ་མདོ་བུ་མོ། མི་ཆ་ཆུང་ཀ་ཆུང་ཆ་ཅི་རེད། ཁ་དུས་བཟུང་མི་དུས་སུ་ཅི་རེད། ད་ཤ་རི་སེམས་ཀྱི་ཡུལ་ཆུང་རེད། ཤོང་ཡ་རེད། ཤོང་ཡ་རེད། ད་རེད་དེ། ད་རེད་དེ། ཨོ་ཡ། ཁོང་རྣམ་པ་ཚོ་རེད་དེ། སྐད་གྲགས་རེད། རེད་མ་ཐེ་ཟེར་གི། ཡང་བསྐྱར་ཅིག་ལངས་དང་། ཡང་བསྐྱར་རེ་བ་ཆེན་པོ་རྒྱག་གི་འདུག་བ། ད་ཡང་བསྐྱར་ཟེར་ཚར་དུས་ཅག་ཅག་ཅག་ཐམ་པ་གཅིག་སླེབས་དང་། དེ་ནས་སྐོར་གྱི་གནས་སྟངས་ཡོད་མ་རེད་བ། དངོས་གནས་དཔེ་སྙན་པོ་འདུག་ཟེར། གཅིག་ལྟོས་དང་། ཆ་ཚང་གི་དཔེ་ཞེ་དྲག་སྙན་པོ་འདུག་ཟེར། ཨོ་ཡ། ཡ་གི། ཤུགས་ལས་རྒྱབ་ཤོག་ཡ། སྐད་སྙན་པོ་ཡོད་ས་དེ་སྐད་སྒྱུ་རྩལ་དེ་ངོམ་ཆོག་གི་རེད་བ། ཨོ་ལེ། ད་ཚིག་རེ་རེ་གཉིས་རེ་ནོར་གྱི་རེད་གོ། ལགས་སོ་ལགས་སོ། ཅི་སྐྱོན་མ་ཚད་རེད། ད་དཔེ་ཡག་པོ་བླངས་ཏེ་ཡ། ཡ་གིན་སྐུ་ཚེ་རིང་ཨ། ཡ་དེ་རྗེས་མ་མཇལ་ཡོང་རེད། ཨོ་ཡ། དྲང་མོ་འདྲ་མོ་ཟིག་ཨ། དྲང་མོ་ཤེས་མ་དགོས། དྲང་མོ་ཤེས་མ་རེད། ཤེས་གི་ད་དེ། དེ་ནི་ཕ་ཡུལ་གང་ནས་རེད། ཕ་ཡུལ་ཁམས་པ་འཇོ་མདའ། ཁམས་པ་འཇོ་མདའ་ནས་རེད། རེད། ཨོ་ལགས་སོ་ལགས་སོ། དེ་ནི་བོད་ཡིག་ཡག་པོ་སྦྱང་མྱོང་ཡོད་རེད་བ། ཤ་མི་ཅིག་ཡོད་ཟེར་ལ། ཨ་ལ། ཤ་མི་སི། ཨོ་ཤ་མི་སི་སྦྱང་མྱོང་ཡོད་ཟེར། ད་ཡག་པོ་རེད་ད། དེ་ནི་ཤ་མི་སི་སྦྱང་མྱོང་ཡོད་ན་ངས་དང་པོ་ཁྱེད་ལ་འབྱུང་བ་བཞི་ག་རེ་ཡོད་རེད། འབྱུང་བ། ས་ལ། ས་ཨེ། ཨ་རེད། ས་ཨ་རེད། འབྱུང་བ་བཞི་རེད་རེད་རེད། ས་ཆུ་མེ། ཨོ་ལེ། ས་ཆུ་མེ། ས་ཆུ་མེ་རླུང་། ཨོ་ལེ། ས་ཆུ་མེ་རླུང་རེད་བ། དེ་ནི་སོ་བཞི་ག་རེ་བཞི་རེད། སོ། སོ་བཞི། སོ་བཞི་ག་རེ་བཞི་རེད། སོ་བཞི། ཕྱོགས་བཞི་ཟེར་ལེ། ཨོ་ལེ། ཤར་ལྷོ་ཟེར་ལེ། ཕྱོགས། ཤར་ལྷོ་ནུབ་ཕྱོགས། ཨོ་ལེ། ཡ་དུས་བཞི། དུས་བཞི། ཨོ་ལེ། དུས་བཞི་ཟེར་ན། དུས་བཞི། དུས་བཞི། ཅི་ནས། ཅི་ནས་ལ་ཡི་ཐིག་གོ། དུས་བཞི། ཡང་ད་ལྟ་དབྱར་ཁ་ཟེར་མི་དེ་རེད། ཨོ་ཟེར་མི་འདྲ་རེད། དབྱར་ཁ་སྟོན་ཁ་དཔྱིད་ཀ་དགུན་ཁ། ཨོ་ད་ཁོང་ཤེས་འདུག་ཡ་སྒོ་གསུམ། སྒོ་གསུམ་ག་རེ་གསུམ་རེད། སྒོ་གསུམ་ཟེར་ན། ཤིང་སྒོ་ལྕགས་སྒོ། ཤིང་སྒོ་ལྕགས་སྒོ་སྡོང་སྒོ་གསུམ་རེད་ཟེར་ཁོང་གིས། སྒོ་གསུམ། ཤིང་སྒོ་ལྕགས་སྒོ་སྡོང་སྒོ། ཨེ་རེད། ཡ། སྒོ་གསུམ་ག་རེ་གསུམ་རེད་ཡ། ཐད་གཏོང་ནང་གསན་གཟིགས་གནང་མཁན་ཆ་ཚང་ཞིག་སྐད་ཆ་རྒྱག་དང་འདི་ན། སྒོ་གསུམ་ག་རེ་གསུམ་རེད། རྒན། ཡ་འདི་ན་ཚུར་ཤོག་ལབ་དང་། ཨོ་ལེ། སྒོ་གསུམ་ག་རེ་གསུམ་རེད། ཁྱེད་རྣམ་པ་ཚོ་འདི་ན་ཡི་གེ་ཅིག་རྒྱབ་དང་། ཁོང་དཔེ་ཡག་པོ་དང་དངོས་གནས་དྲང་གནས་དྲི་བ་འདྲི་ན་དཔེ་ཧ་ལས་པ་དེ་འདྲ་ལན་འདེབས་གི་འདུག་བ། སྒོ་གསུམ་ཟེར་ན་སྤྱིར་བཏང་ཁྱེད་གསུང་ཡ་དེ་འདྲ་ཡི་དེ་ཡོད་རེད། ཨོ་ཡ། ཤིང་སྒོ་ཟེར་ཡ་འདྲ། ལྕགས་སྒོ་ཟེར་ཡ་འདྲ། རྡོ་སྒོ་ཟེར་ཡ་འདྲ། གསུམ་དང་འདྲ་ཡི་དེ་ཡོད་རེད། ཤིང་རྡོ་ལྕགས་ཟེར་ན་འདྲ་ཡི་དེ་ཡོད་རེད། དེ་ཡང་ང་ཚོ་སྒོ་གསུམ་ཟེར་འདི་ནང་ལོགས་ག་འདྲ་བྱེད་ཀྱི་རེད་ཟེར་ན། ལུས་ངག་ཡིད་གསུམ་ཟེར་གི་རེད་བ། ལུས་ངག་ཡིད་གསུམ་རེད་བ། ཨ་རེད་ལ། ཡ་དེ་ཁོང་ལས་ཙི་རྩ་དགོས་ཡོད་རེད་བ་རེད། ཡ་རོ་དྲུག་ག་རེ་དྲུག་རེད་གི། རོ་དྲུག་ཟེར་ན་ད་ཅི་འདྲ་ཟེར། ད་ཤེས་ཀྱི་མ་གཏོགས། ཨོ་ལགས་སོ་ལགས་སོ། རོ་དྲུག་ཁག་མེད་ད། རོ་དྲུག་ཡ་ཁྱེད་རྣམ་པ་ཚོས་ཀྱི་ཁོང་གི་ཤེས་རོ་དྲུག་ཤེས། མངར་བ་སྐྱུར་བ་ལན་ཚ་བ་བསྐ་བ་ན་ད་དེ་ཁོང་ཤེས་ས་མི་ད། ད་དེ་ཚོ་རྩ་ཡོང་ཨ། ཡ་དབང་པོ་སྣ་ལྔ། མིག། མིག། དེ་ནས་ཁ། སྣ། ཨ་རེད། རེད་རེད་རེད། རེད། ནི་སྣ་ཤེས་ཡོད་ལེ། ཨོ་ད་རེད་རེད། ཨོ་ཡ། དེ་ནས་རྒན་ཁོང་ད་དུང་ངས་ཅིག་འདྲ་ལས་སླ་བོ་ཅིག་འདྲ་ཞིག་ད། རིག་གནས་ཆུང་བ་ལྔ། རིག་གནས་ཆུང་བ་ལྔ། ཤེས་ཀྱི་མ་འགྲོ། སྙན་ངག་མངོན་བརྗོད་ཟློས་གར་སྐར་རྩིས་རེད་བ། དཀོན་མཆོག་གསུམ་ག་རེ་གསུམ་རེད། ད་ཡ་ལས་སླ་བོ་ཅིག་འདྲ། ཤེས་མ་དེ་ད། དཀོན་མཆོག་གསུམ་ཨེ། ད་ལན་མ་བརྒྱབ་ན་ཆོག་རེད། རེད་རེད་རེད། ད་ངས་ལས་སླ་བོ་དེ་འདྲ་འདྲི་ཡོང་ཨ། སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཟེར། ཨོ་ལེ། ཡ་ཁྱེད་སྐྱོན་མ་རེད། ཨོ་ཀེ། དངོས་གནས་ཡག་པོ་ཤེས་གི་ད། ད་མི་མང་པོ་འདི་ན་མང་པོ་ཅིག་འདུག་ཨ། འདི་ནང་ལོགས་ཁྱེད་ཚེ་དགའ་ཚར་བ་རེད། ཡ། དེ་ནས་书包ཟེར་ན་བོད་སྐད་ག་རེ་ལབ་དགོས་རེད། བོད་སྐད་ཡག་པོ་ཤེས་ཡོད་ས་ད། 书包ཟེར་ན་ཨོ། ཨོ་ལེ། 提包ཟེར། 提包། ཡ། 提包ཟེར་ན་བོད་སྐད་ག་རེ། སློབ་པོ། ཨོ། དེ་ཟེར་ན་དཔེ་ཁུག་ཟེར་ན། དཔེ་ཁུག་ཟེར་ལ། དཔེ་ཁུག། 钱包ཟེར་ན། 钱包ཟེར་དངུལ་ཁུག། དངུལ་ཁུག་རེད་བ། ཨོ་ཡ། དེ་ནས་方便面ཟེར་ན་བོད་སྐད་ག་རེ་ལབ་དགོས། 方便面། མ་ཟེར། 方便面། 方便面། ཨོ་ལེ། ཅི་ཟེར། 方便面ཟེར་ན་གཅིག་མེད་བ། མགྱོགས་ཐུག། ཨོ། མགྱོགས་ཐུག་རེད། 可口可乐ཟེར་ན། སྦི་ནག། སྦི་ནག་ཨེ། 可口可乐། 可口可乐། 可口可乐རེད་བ། རེད། 可口可乐། རེད། ཨོ་ཡ། ཡ། དེ་ནས་ངས་ལས་སླ་བོ་ཅིག་འདྲི་ཞིག་བལྟ་ཡོང་ཨ། 篮球ཟེར་ན། སྤོ་ལོ། སྤོ་ལོ་ཨེ། ལག་རྩེད་སྤོ་ལོ་རེད་བ། ལག་རྩེད་སྤོ་ལོ་ཟེར་ར། ཨོ་རེད་རེད་རེད། སྤོ་ལོ་མ་རེད་བ་གི། སྤོ་ལོ་རེད། ཡ། 葡萄酒ཟེར་ན་གི། རྒུན་འབྲུམ། རྒུན་འབྲུམ་ཆང་རེད། ད་དེ་ནས་ཟེར་གི་རེད། རྒུན་ཆང་ཟེར་ལ། རེད། 摩托车ཟེར་ན། ཅི་འདྲ་ཟེར་སོང་། 摩托车། འཕྲུལ་རྟ། ཨོ། འཕྲུལ་རྟ་རེད། ཡ། 牙膏ཟེར་ན། 牙膏ཟེར་ན། ཅི་འདྲ་ལ་ཟེར་གི་རེད། སོ་སྨན། ཨོ། ཡ། 红灯ཟེར་ན། 红灯ཨ། 红灯། 红灯། དེ་འདྲ་ཟེར་ཟེར་ན་ཤེས་པ་དེ་ཡ། 红灯། 红灯། བོད་སྐད་ག་རེ་ལབ་དགོས་རེད། ཤེས་མ་ཐུབ། ཤེས་མ་ཐུབ། 红灯ཟེར་ན་བརྡ་དམར་རེད་བ། བརྡ་དམར། བརྡ་དམར། བརྡ་དམར་ཟེར་ན་འདྲ། གློག་དམར་ཟེར་ན་གཅིག་པ་རེད་བ། ཨ་རེད་གི། གློག་དམར་རེད། ཡ། 打火机ཟེར་ན། 打火机ལ། 打火机ཟེར་ན་མེ་ལྕེ་རེད་བ། མེ་ལྕེ། མེ་ལྕེ། ཡ། དེ་ནས་葡萄ཟེར་ན། 葡萄། རྒུན་འབྲུམ། རྒུན་འབྲུམ་རེད་བ། 香蕉ཟེར་ན། ད་ཤེས་ཀྱི་མ་འགྲོ། ད་ང་དྲི་བ། 香蕉ཟེར་ན་ངང་ལག་རེད་བ། ངང་ལག། ཡ། 苹果ཟེར་ན། ཀུ་ཤུ། ཀུ་ཤུ་རེད་བ། ཡ། དེ་ནས་西瓜ཟེར་ན། 西瓜། ཤེས་མ་ཐུབ། 西瓜ཟེར་ན་ཆུ་སྐོལ་བ་རེད་བ། ཆུ་སྐོལ་བ། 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 ཨོ་ལེ། ཡ། དེ་ནས་土豆ཟེར་ན། 土豆། རྒྱ་ཡོང་། རྒྱ་ཡོང་ཞོག་ཁོག་རེད་བ། ཡ། 垃圾桶ཟེར་ན། གད་སྙིགས་བླུགས་ས། གད་སྙིགས་བླུགས་ས། སྙིགས་ཟོམ་ཟེར་ན་འགྲིག་རེད་བ། ཡ། དེ་ནས་红豆ཟེར་ན། 红豆། ཡ། 豆浆ཟེར་ན། ཡ། 豆浆། ད་དེ་ལས་སྲན་མ་ཟེར་གྱི་རེད། ཨོ། སྲན་མ་ཁུ་བ། ཨོ། རེད་རེད་རེད། ད་ཤེས་གི་ད་དེ། 矿泉水ཟེར་ན་གི། 矿泉水ལ། གཏེར་ཆུ། གཏེར་ཆུ། ཨོ་ལེ། གཏེར་ཆུ་རེད་བ། ཡ། དེ་ནས་咖啡ལ། ཚིལ་ཞག། 咖啡། ཨོ། 果汁། ཤིང་ཏོག་ཁུ་བ། སི་ཁུ་ཟེར་ན་ཤིང་ཏོག་ཁུ་བ་གཅིག་པ་རེད་བ། 奶茶ཟེར་ན། 奶茶ཟེར་ན། 奶茶ལ་ཅི་འདྲ་ཟེར་ཟེར་ན་ཤེས་པ་དེ། 奶茶ཟེར་ན་འོ་ཇ་རེད་བ། འོ་ཇ། 牛奶ཟེར་ན། འོ་མ། འོ་མ་རེད། འོ་ཡ། དེ་ནས་ངས་རྒན་ཁོང་ལ་ད་དུང་ཀླད་པ་སྐོར་རྩེད་མོ་རྩེ་ཡ་དེ་འདྲ་ཅིག་འདྲི་ཡོང་ཨ། ཤེས་ཀྱི་མ། དེ་ཚོ་དྲུག་ནས་ཅ་དངོས་ཅིག་ཡོད་རེད། ཅ་དངོས་ཅིག་ཡོད་རེད་བ། དེ་ནས་བེད་སྤྱོད་བཏང་བཞིན་དུ་ཇེ་ཆུང་ཇེ་ཆུང་འགྲོ་གི་རེད། དེ་ནམ་རྒྱུན་ད་ཁྱེད་རང་ཚོ་གི་ཡང་བེད་སྤྱོད་བཏང་མྱོང་ཡོད་ཀྱི་རེད། ནམ་རྒྱུན་འཚོ་བའི་ཁྲོད་ནས་ཅ་དངོས་ཅིག་ཡོད་རེད་བ། དེ་བེད་སྤྱོད་བཏང་ནས་བཏང་བཞིན་དུ་ཇེ་ཐུང་ཇེ་ཐུང་འགྲོ་གི་རེད། དེ་ཁྱེད་རང་ད་ལྷག་པར་དུ་བུ་མོ་དེ་ཚོ་བེད་སྤྱོད་ཆེན་པོ་བཏང་གི་རེད་དེ། ཁྱེད་ཁམས་ལ་འགྲོ་ཟེར་ལེ། ག་འདྲ་མཛད་དགོས། ནམ་རྒྱུན་འཚོ་བའི་ཁྲོད་ནས་ ཅ་དངོས་ཅིག་ཡོད་རེད་བ། དངོས་པོ་ཅིག། དངོས་པོ་ཅ་དངོས་ཅིག་ཡོད་རེད། ཁྱེད་རང་ཚོ་བེད་སྤྱོད་གཏོང་བསྡད་ཡ་ཅིག། དེ་ཟེར་ན་གོ་གི་འདུག་ཨ། འཚོ་བའི་ཁྲོད་ནས། འཚོ་བའི་ཁྲོད་ནས་གོ་གི་འདུག་བ། ཁྱེད་རང་ཚོ་བེད་སྤྱོད་བཏང་བསྡད་ཡ་ཅིག་ཡོད་རེད། འོ་ལེ། དེ་བེད་སྤྱོད་བཏང་ནས་བཏང་བཞིན་དུ་ཇེ་ཆུང་ཇེ་ཆུང་འགྲོ་འགྲོ་གི་རེད། དེ་ག་རེ་རེད། ཇེ་ཐུང་ཇེ་ཐུང་། ཆུ་བཞུ། ཆུ་བཞུ། ཆུ་བཞུ་ཟེར་ན། གོ་ཧོ། ཨོ། མཆུ་རྩི་རེད་བ། ཨོ་ལེ། དེ་ནས། ཡ། ད་དུང་ངས་མུ་མཐུད་ནས་ཁོང་ཅིག་འདྲི་བ་རེད། རྒན་ཁོང་ཡག་པོ་ཤེས་ཀྱི་འདུག་བ། ཨོ་ཡ། དེ་ནས་རྒན་ཁོང་ལ་ག་འདྲ་འདྲི་གི་འདུག་ཟེར་ན། ཇེ་ཆུང་ཇེ་ཆུང་མཐའ་མ་མེད་འགྲོ་ཡ་དེ་ཅི་རེད། ཁ་འོང་ལ་ཤོད་རྒྱུ་རེད། ཁ་འོང་ལ་ཤོད་རྒྱུ་རེད། ཁ་འོང་ལ་ཤོད་རྒྱུ་རྐྱང་རྐྱང་མ་རེད་བ། ཇེ་ཆུང་ཇེ་ཆུང་མཐའ་མ་མེད་འགྲོ་ཡ་རེད། ཇེ་ཆུང་ཇེ་ཆུང་ཇེ་ཆུང་མཐའ་མ་མེད་འགྲོ་གི་རེད། དེ་འཚོ་བའི་ཁྲོད་ནས་ད་ཡོད་རེད་བ། ཡི་ཙི། ཡི་ཙི་ཟེར་ན་མ་རེད་ལ། མ་རེད། དེ་ད་ལྟ་ངས་ཟེར་ཡ་དེ་བེད་སྤྱོད་ཡང་བཏང་དགོས་མ་རེད། ཁོ་རང་དེ་ཁུག་བཞག་བསྡད་པ་ཡིན་ན་དེ་ཇེ་ཆུང་ཇེ་ཆུང་མེད་པ་ཆགས་འགྲོ་གི་རེད་བ། མཐའ་མ། ཡི་ཙི། ཡི་ཙི་མ་རེད། ཡི་ཙི་མ་རེད་དོ། ཅི་ཡིན་དེ་གོ། ཡ། དེ་ནས་རྒན་ཁོང་རྣམ་པ་ཚོས་འདི་ན་རོགས་པ་ཅིག་རྒྱག་དང་། འདི་བུ་མོ་འདི་ལ་རོགས་པ་ཅིག་རྒྱག་རོགས་གྱིས་དང་། མ་གཏོགས་ཡང་ཁོང་དཀའ་ལས་ཁག་པོ་འདྲ་བཟོ་ཡོང་ཤེས་མ་རེད། ཆར་པ། འོ་ལེ། ཆར་པ། ཆར་པ་རེད་ཟེར། ཁོང་རྣམ་པ་ཚོ་སུས་རོགས་པ་རྒྱག། ཆར་པ། ཨོ། ཆར་པ་རེད་བ། ཆར་པ། ཆར་པ་རེད་བ། ཨོ་ལེ། དེ་ནས་ས་ལ་མར་ལྷུང་ཚར་རྗེས་ཡར་འཕར་ཡ་མེད་པ་དེ་ཅི་རེད། ས་མར་ལྷུང་ཚར་ཡར་འཕར་དེ་གངས། གངས་རེད། ཨོ། གངས་རེད། གངས་རེད། རེད། གངས་རེད་ལ། གངས་རེད་བ། ཨོ་ཡ། ཡ་ཡ། དེ་ནས་རྒན་ཁོང་ད་དུང་ཅིག་འདྲི། དངོས་པོ་ཅིག་ག་ཚོད་ཆེ་ན་ལྗིད་ཁོག་དེ་ཙམ་ཆུང་ཆུང་བ་རེད། དེ་ག་རེ་ཡིན་ན། ལྗིད་ཁོག་ཡོད་རེད་བ། དངོས་པོ་ཅིག་གང་ཙམ་ཆེ་ན་ཡང་ལྗིད་ཁོག་དེ་ཙམ་ཆུང་གི་ཡོད་རེད། དེ་ག་རེ་ཡིན་ན། ད་དེ་དངོས་པོ་དེ། ལྗིད་ཁོག། ཁོ་རང་ཚོ་དངོས་པོ་ཆེ་ནས་ཆེ་བཞིན་དུ་དེ་ཨ་ལ། ལྗིད་ཁོག་ཆུང་ཆུང་པོ་ཆགས་འགྲོ་གི་རེད་དེ། ཆུ་ཅིག་དེ་གོ། ཆེ་ཆུང་། དེ་ད་ལྟ་ཟེར། ཨོ། དབུགས་ལྒང་རེད་བ། དབུགས་ལྒང་། ཨོ་ལེ། ཡ། དེ་ནས་སྨན་པ་གང་འདྲ་ཞིག་མི་ཡི་ནད་བཅོས་གི་མ་རེད། སྨན་པ་གང་འདྲ་ཅིག་གིས་མི་ནད་བཅོས་མ་རེད། ཨོ་ལེ། མི་ཡི་ནད། ཁོང་ཤེས་ད། ཚང་མ་ཤེས་ད། ངས་ད་དུང་ཅིག་འདྲི་ཨ། དེ་ནས་ཟླ་བ་ག་དུས་ལ་དེ། ད་མི་འདྲི་རེད། ད་དེ་ཙམ་ཞོག་རེད། ཨོ་ཡ་ཨོ་ཡ། ངས་ད་ལྟ་དེ་ངས་འདྲི་ཡ། ཟླ་བ་ག་དུས་ལ་ཉི་མ་28ཡོད་མ་རེད། ཟླ་བ་2པ། ཟླ་བ་2པ་ལ། ཡ། དེ་ནས་ངས་ཁོང་འདི་ནས་ཐ་སྙད་སྐོར་ནས་ཁ་ཤས་ཅིག་འདྲི། ཡ། ད་ཐ་སྙད་སྐོར་མི་འདྲི་ཨ་རེད་ད། ཨོ་ཡ་ཨོ་ཡ། ཁོང་རྣམ་པ་ནི་ཡང་ཅིག་ག་རེ་ཟེར་དགོས། དུས་ཚོད་ཡང་དཀའ་ལས་ཁག་པོ་རེད་བ། དེ་ནས་གཞས་ཐུང་ཐུང་ཅིག་ལེན་རོགས་བྱེད་དང་། རེ་བ་ཆེན་པོ་ཅིག་རྒྱག་དང་། ཡ། ཐལ་མོ་ཅིག་གནང་དང་། ཁོང་མ་གཏོགས་ཡོད་མ་རེད་ལེ། ཡ། ཅིག་ཤོག་རྒྱག་དང་རྒན་ཁོང་། ཡ། ཐལ་མོ་ཅིག་གནང་། གཞས་ལེན་ཤེས་མ་རེད་འོང་། ལེན་གཞས་ཡག་པོ་ལེན་ཤེས་མ། གཞས་ཐུང་ཐུང་ཅིག་བླངས་དང་། ཅི་སྐྱོན་དངོས་གནས། ད་རུ་སྤྲོད་བྱ་ཟེར་ལགས་རེད། ཅི་སྐྱོན་མ་རེད། དངོས་གནས་སྐྱོན་མ་རེད། ངའི་ཁ་པར་སྤྲོད་དོ། ཁ་པར་སྤྲོད་ཡོད་ཟེར། ང་ལ་འགི་དོ། དེ་ནས་ང་དུ་ཡིན་ནོ་ད་སུ་དོ་ལེ་རེད། ཨོ་ལགས་སོ་ལགས་སོ། ཡ་ཡ་གི། འདི་ང་རྒྱུན་ཆོག་ཡ་རེད། ད་སྐད་ཟེར་ཅི་ཡོད། ཡ། ཕྱི་ལོགས་ལ་ཡོད་མཁན་ཆ་ཚང་དེ་ཡར་ནང་ལོགས་ཅིག་འཛུལ་རོགས་གྱིས། ཕྱི་ལོགས་ལ་མི་600ཁ་ལག་ཅིག་འདུག། ཆ་ཚང་དེ་ཡར་དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་ཅིག་འཛུལ་རོགས་གྱིས་དང་། ལམ་སང་2000རེད་འདུག་བ། ཕྱི་ལོགས་ལ་ཡོད་མཁན་ད་ནང་ལོགས་ལ་ཡར་འཛུལ་ཐུབ་ན། དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་འཛུལ་ད། ལྟ་ག་ཆགས་དེ་ཡོད་རེད་བ། ཨོ་ཡ། དེ་ནས་མི་རེ་རེ་གི་ཇུས་འགོད་རེ་རེ་གནང་དང་། ཡང་ཡིན་གཅིག་མིན་གཅིག་འཛུལ་ཐུབ་ཀྱི་མི་འདུག་ན་མི་རེ་ཇུས་འགོད་རེ་རེ་སླེབས་དང་། ད་སླེབས་འགྲོ་གི་འདུག། ད་མགྱོགས་པོ་རེད་འདུག། མགྱོགས་པོ་མགྱོགས་པོ་མགྱོགས་པོ། ཤུགས་ཏིག་ཙིག་རྒྱག་རོགས་གྱིས་དང་། 1900ཁ་ལག། ཡ། 2000ཁ་ལག་སླེབས་ཚར་ཏེ། སྐད་ཡག་པོ་ཡོད་ས་རེད། མི་མང་པོ་ཅིག་དགའ་བསུ་ཐོབ་གི་འདུག་བ། 他好棒ཟེར། དངོས་གནས་ཁོང་ལ་དཔེ་ཞེ་དྲག་ཡག་པོ་འདུག་ཟེར། ཡ་ཕྱི་ལོགས་ལ་ཡོད་མཁན་དེ་དག་ཚང་མ་དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་འཛུལ་རོགས་གྱིས། དཀྱིལ་དུ་ཡོད་པ་དམར་པོ་གཅིག་མི་འདུག་བ། དེ་གཅིག་སླེབས་ནས་ཡར་ནང་ལོགས་ལ་གཅིག་འཛུལ་རོགས་གནང་། ཆ་ཚང་ལོ། ཨོ་ལེ། ཨ་མདོ་བུ་མོ་གཅིག་ནི་རེད། ཨ་མདོ་བུ་མོ། ལགས་སོ་ལགས་སོ། ཡ་ངས་བཟུང་ཡོང་སྐད་པོ། ཨོ་ཡ། བུ་མོ་ཡོད་པ་ས་ཆ་གང་གི་བུ་མོ། བུ་མོ་ཡོད་པ་ངའི་ཕ་ཡུལ་ཆོས་ཀྱི་བུ་མོ། ཨ་མདོ་བུ་མོ་ཡུལ་ཆུང་སྒྲོལ་དཀར་བུ་མོ་རེད། ཨ་མདོ་བུ་མོ། མི་ཆ་ཆུང་ཀ་ཆུང་ཆ་ཅི་རེད། ཁ་དུས་སུ་མི་དུས་སུ་ཅི་རེད། ད་ཤ་རི་སེམས་ཀྱི་ཡུལ་ཆུང་རེད། ཤོང་ཡ་རེད། ཤོང་ཡ་རེད། ད་རེད་དེ། ད་རེད་དེ། ཨོ་ཡ། ཁོང་རྣམ་པ་ཚོ་རེད་དེ། སྐད་གྲགས་རེད། རེད་མ་ཐེ་ཟེར་གི། ཡང་བསྐྱར་ཅིག་ལངས་དང་། ཡང་བསྐྱར་རེ་བ་ཆེན་པོ་རྒྱག་གི་འདུག་བ། ད་ཡང་བསྐྱར་ཟེར་ཚར་དུས་ཅག་ཅག་ཅག་ཐམ་པ་གཅིག་སླེབས་དང་། དེ་ནས་སྐོར་གྱི་གནས་སྟངས་ཡོད་མ་རེད་བ། དངོས་གནས་དཔེ་སྙན་པོ་འདུག་ཟེར། གཅིག་དུས་དང་ཆ་ཚང་གི་དཔེ་ཞེ་དྲག་སྙན་པོ་འདུག་ཟེར། ཨོ་ཡ། ཡ་གི། ཤོག་ལེ་རྒྱབ་ཤོག་ཡ། སྐད་སྙན་པོ་ཡོད་ཚ་དེ་སྐད་སྒྱུ་རྩལ་དེ་ངོམ་ཆོག་གི་རེད་བ། ཨོ་ལེ། ད་ཚིག་རེ་རེ་གཉིས་རེ་ནོར་གྱི་རེད་གོ། ལགས་སོ་ལགས་སོ། ཅི་སྐྱོན་མ་ཚད་རེད། ངས་ཁྱེད་ལ་མི་དགོས་འཛུམ་མདངས་ཕོ། ཁྱེད་ཀྱི་འཛུམ་མདངས་ནམ་ཡང་བརྗེད་ཐབས་མེད། ནམ་ཞིག་ལ་ཁྱོད་བུ་དང་ཨེམ་ཆི་སེམས་ནས་རེ་ལོང་ཞིག། དེ་ནས་བཟུང་སྟེ་ངའི་མི་ཚེ་ཁེར་རྐྱང་དུ་ལུས། ཆུ་བོ་འགྲམ་པའི་མི་ལྟར་མཆི་མ། ཆུ་བོ་འགྲམ་པའི་ཡུལ་སེམས་གཏོང་བ། ད་རེད་དེ་ང་ངོ་ཚ། ད་དཔེ་ཡག་པོ་བླངས་ཏེ་ཡ། ཡ་གི་སྐུ་ཚེ་རིང་ཨ། ཡ་དེ་རྗེས་མ་མཇལ་ཡོང་རེད། ཨོ་ཡ། ནའི་མ་མི་ནའི་བཟོ་ནའི་མ། ཨོ་ཏོ་ག་རེ་ཟེར་བཟོ་མེད་ན་མེད་ན། བཟོ་ནའི་མ་མི་ནའི། བཟོ་མེད་ན་མེད་ན། མེད་ན་མེད་ན། 你说不好不好。 哦。 你自己说不好不好。 哦，没有没有，你教我的呀。 其实我已经说得很慢了。 哦，再慢一点嘛，我这个人真的。 好吧， 其实乖乖就是朋友们，大家的意思。 哦，乖乖，乖乖，乖乖。 人家都在自己呢。 都在自己呢。 吃饭了没有？ 吃饭了没有？ 都在自己呢。 乖乖奶妈咪奶就是好不好玩，待在他的直播间好不好玩的意思。 乖乖没呢没呢。 乖乖没呢，他说，其实这个不用普通话，他刚刚说的就是一点都不好，坐在他的直播间的意思。 呀。 你不要，来吧来吧。 慢一点嘛，再慢一点。 我先说一句可以吧？ 可以。 在这还什么还是那比他怎么样呢？ 还奇妙。 不是，你慢一点嘛，能不能稍微慢一点？ 那我说什么现在？ 现在说晚上好，大家晚上好。 乖乖，不会做那，不会做奶妈咪奶。 乖乖。 哎，是这些的嘛。 啊。 乖乖，不会是这些的嘛。乖乖奶妈咪奶。 乖乖，不要什么呢？ 不会是你那今天不开心啊你？ 没有。 他说朋友们今天不开心哦。 继续继续。 可以。 必须得学会这。 来吧。先说一下朋友吧。 朋友，可以可以。 说嘛。 朋友。 啊。 不是，乖乖哦，乖乖。 什么叫乖乖？ 朋友不是乖乖吗？ 乖乖。 乖乖。 不会做奶妈咪奶。 不会做没呢没呢。 奶妈咪奶。 奶妈没呢。 奶妈咪奶。 奶妈没呢。 不，乖乖，不会做奶妈咪奶。 乖乖。 不会做奶妈咪奶。 不会做奶妈没呢。 啊，的意思了。 可以了吧？然后呢？ 对了呀。 没了。没了是。呀呀。 这个儿子听吗？唱首歌，都说唱歌，唱歌。 唱歌就算了吧，才艺不好。没事，没事，唱歌嘛。我的才艺不好。可以，那个唱，前面不是唱了吗？那个可以唱。现在那个算了，换一个。那换一个嘛，那。我还是教你那个吧。 哪个？ 我教你说那个吧。 不是，你先唱首歌嘛。 啊，不，7秒比这么牛嘛。可以，可以，可以，来吧。他说的念不是牛哎。来吧，那个，这个其实呢，我学藏歌是非常难的，因为我们学校是从来不学藏文的，要学的话要到藏文学校去学，所以的话，跟藏族朋友们说话，有时候跟文盲说话一样的，所以不好意思，所以我学。 你不是藏族吗？ 我们的藏族没有学校，没有学那种的。 没有学校。 对，没有学那种的。然后呢，只能去藏文学校去学。但是我从小在这边上学嘛，好吧。然后这个和我爸爸一起学的歌，叫《藏歌联唱》。 ཡ། ཐལ་མོ་ཅིག་གནང་དང་ཁོང་ལ། ཨོ་ལེ། 谢谢，谢谢。 可以吗？就是我唱歌的时候可以跳吗？ 可以，可以，可以，当然可以。 开玩笑，开玩笑。回来，回来，回来。 没事，没事。 回来。 边唱歌边跳舞，那不挺好的吗？ 他们要说我嘛，我害羞，还是来吧，这样子。 他们不会说的，你看都，直播间里那么多人都在唱歌跳舞，你看，边跳舞不行吗？ 不要。 边唱歌边跳舞的话，有藏族的味道，真的啊。 我唱歌嘛。 可以，可以，可以，边唱歌边跳。 那我唱，你可以跳吗？ 我不会跳。 真不会跳。 可以，人家都说可以，那来吧。 那你，对，你。来，就是我唱歌的时候你跳一下啊，因为这样子更有藏族的味道。 我跳一下。 那，行，行，行，那给他配合一下。我不会跳啊。没懂得这点。 你会啊？是啊，什么啊？那么哈呢？来吧。看好他们，其实不用照我了。 可以开始了。 不是，这个是一下就想笑，不好意思啊。来，鼓掌一下吧。唱昨天晚上那个啊。 好了，来吧，来吧。刚。刚桑盖莫尼嘎格拉木德玛桑，阿吉伊日古莫莫吉玛德玛桑，阿拉玛桑桑，阿拉玛桑桑，桑盖莫根那就瓦丁日，萨莫雷呀，阿拉尼卡达卡布根桑奇拉加德，那尼贝哟，木就将萨恰丁拉恰勒美美多谢德。阿依帕依安都这松，帕依安都这松。好，一段。你这个什么意思？就只有这个。你还有一个是这样。啥意思？ 继续，继续。你唱歌，我跳舞。 可以了，你唱一个，我跳五个。 我不会唱。 来，什么叫做真正的舞蹈？开始你的音乐，music。 不是，那我唱啥？ 我不知道，你随便来一个。唱一个那种别人听了就是很想舞起来的那种。你说啥？ 你要跳舞， 你要唱歌呀？ 我唱歌。དེ་ཟེར་མ་རེད་ནས། 你玩真的呀？你玩真的呀？ 只能玩真的了。 哎呀，准备好了吗？ 等一下，来。 ཡ། དེ་ངས་གཞས་བཏང་གི། ཁོང་དེ་ནས་བྲོ་འཁྲབ་དེ་འདྲ་བྱས་ཡོང་གི་རེད་ཟེར། ཡ། 在那里。 等一下。 ཨེ། 小何། དེ་ཕྲུ་གུ་ཐད་གཏོང་ནང་ལ་སྟོན་ཉན་མ་རེད། ཕྲུ་གུ་ཐད་གཏོང་ནང་ནས་དེ་ཁྱིམ་བདག་ཡོད་རེད། ཁོང་ཁྱིམ་བདག་རེད་བ། ཕྲུ་གུ་ཁྱིམ་བདག་རེད། ཡ། ཁོང་བྲོ་ཅིག་འཁྲབ་ཡོང་ཟེར། ངས་གཞས་ཅིག་བཏང་དགོས་ཟེར། ངས་གཞས་གཏོང་ཤེས་ས་མ་རེད། ཁོང་གིས་ཅིག་བཏང་འགྲིག་གི་རེད། 等一下啊。 等一下，等到什么时候？ 可以了。 开玩笑。 ཡ། ཁྱོད་མོ་རང་བསྟན་འདུག་རོ། རྒན་ཁོང་གི། ང་བསྟན་མ་ཡོང་ཨ་གི། 我也像他这样子。 不能乱跳啊。 我没跳呀，我学你可以吧？ 不能，不能，不能学。 来吧，你看。 ད་གཞས་གཏོང་ཤེས་ས་མི་གདའ་ལེ། 没办法了。 马上啊。 等到什么时候？ 等到。 ཡ། ཁོང་ཡར་བསྟན་ཨ་རྒན། ཡ། ཚང་མ་མཉམ་དུ། སང་ཚོ། 根本就听不到你在说什么。 中间是不是还是这样子？ དེ་རིང་བཀྲ་ཤིས་འཛོམས་པའི་སྐལ་བཟང་ལ་ཡེ། ཕུ་ནུ་མིང་སྲིང་མཉམ་འཛོམས་སོང་ཡེ། བཀྲ་ཤིས་ཞབས་བྲོ་རུ་རུ་འཁྲབ་ཡེ། བཀྲ་ཤིས་ཞབས་བྲོ་གཅིག་གཉིས་གསུམ། བཀྲ་ཤིས་བདེ་ལེགས་ཕུན་སུམ་ཚོགས། བཀྲ་ཤིས་ཞབས་བྲོ་གཅིག་གཉིས་གསུམ། བཀྲ་ཤིས་བདེ་ལེགས་ཕུན་སུམ་ཚོགས། དེ་རིང་བཀྲ་ཤིས་འཛོམས་པའི་དུས་བཟང་ལ་ཡེ། གྲོགས་དང་གྲོགས་མོ་མཉམ་འཛོམས་སོང་ཡེ། བཀྲ་ཤིས་ཞབས་བྲོ་འཁྲབ་ཡེ། བཀྲ་ཤིས་ཞབས་བྲོ་གཅིག་གཉིས་གསུམ། བཀྲ་ཤིས་བདེ་ལེགས་ཕུན་སུམ་ཚོགས། བཀྲ་ཤིས་ཞབས་བྲོ་གཅིག་གཉིས་གསུམ། བཀྲ་ཤིས་བདེ་ལེགས་ཕུན་སུམ་ཚོགས། དེ་རིང་བཀྲ་ཤིས་འཛོམས་པའི་གནས་འདི་ལ་ཡེ། ང་ཚོ་ཚང་མ་མཉམ་དུ་འཛོམས་ཡེ། བཀྲ་ཤིས་ཞབས་བྲོ་ཞིག་ཞིག་འཁྲབ་ཡེ། བཀྲ་ཤིས་ཞབས་བྲོ་གཅིག་གཉིས་གསུམ། བཀྲ་ཤིས་བདེ་ལེགས་ཕུན་སུམ་ཚོགས། བཀྲ་ཤིས་ཞབས་བྲོ་གཅིག་གཉིས་གསུམ། བཀྲ་ཤིས་བདེ་ལེགས། 他在忽悠我，真的。 没有。 可以了吗？ 可以了吗？ 用嘉绒语。 ཨ་ཤ་ཁོ་ད་ཉི་མ་གར་ག། གོ་གི་ད། ཁྱེད་རྣམ་པ་ཚོ་གོ་གི་ད། ཡ་ཡ་ཡ། ད་ཁོང་དེ་རྒྱལ་རོང་སྐད་ཁ་ཤས་ཅིག་དེ་བྱས་རེད། རྒྱལ་རོང་སྐད་སྤྱིར་བཏང་ཚ་པོ་འདྲ་འདུག་བ། དེ་གླུ་ལོངས་ཟེར། ད་གླུ་ལེན་ཤེས་མི་གདའ། གླུ་དེ་ལེན་དུས་གྲ་སྒྲིག་མེད་ཙང་གླུ་ལེན་ཐུབ་མ་རེད་བ། གླུ་བ་ཆེ་བ་ཚང་མ་གི་དེ་གླུ་ལེན་དུས་དེ་འདྲ་ཅིག་ལེན་གི་མི་འདུག་བ། སྒྲ་ང་ཡི་འདུག་བ་གི། ག་རེ་རེད། ཡ། ཁོང་གོ་མི་གདའ་ཟེར། སྐད་གོ་མི་གདའ་ཟེར། ཅི་བཟོ་ད། རྒྱལ་རོང་སྐད་ཤེས་མཁན་ཡོད་ད་འདི་ན། རྒྱལ་རོང་སྐད་ཤེས་ཡོད་ད། ཁོང་གིས་ཤེས། དངོས་གནས། རྒྱལ་རོང་གི་ཕལ་ཆེར་བོད་སྐད་རེད་བ། དེ་ཤེས་དགོས་ཟེར་ཡ་འདྲ་ཡོད་རེད་སྤྱིར་བཏང་། ཡ། དེ་ནས་རྒན་ཁོང་འདི་ནས་མུ་མཐུད་དུ་རེད་བ། ཡ། གོ་གི་མི་གདའ་ཟེར། 打招呼一下。 来来来，拿高一点。 乖乖。 乖乖。 哎，说，好了，别说话了。 乖乖，说好。姑娘，到底是哪里的呢？这个不是现在嘛，明来，是顺心我们，还是也还没别吧？就是姑娘娘那些，是那个认识别吧？啊，说。 ཡ། ཅི་ཟེར་གོ་སོང་། ཁྱེད་རྣམ་པ་ཚོས་གོ་སོང་། ཁོང་གིས་ག་རེ་ཟེར། གོ་གི་མི་གདའ་ཟེར། 哎，有没有美颜呀？ 啊，什么？ 有没有美颜呀？ 用家人语问一下。 直播间那个啊，个啊是那个个头嘛米啊那米那个你都是吧？你那个。我看，重新看一下。 再来一首歌。 好了，我的才艺到线了，已经。 到线了。 好，可以的，哈哈，是，你，这个唱一首歌嘛。ད་ང་བོད་སྐད་རྐྱང་རྐྱང་རྒྱག་དང་ངས་ཨ། 没了。 没了。 嘉绒歌有吗？没有。直播间里有很多嘉绒藏族的，问一下吧，要么。 来来来来来来来，我会了。 你会？那唱。 哎。 来来，我来了，我来了。 这个还是个个个这个让我在好那那听吧，还在他们呢。谢谢老师。来吧。 ཅག་ཧེ་ཤོ་གི་རོ་བ། ལ་ལ་ནི་ཤེ་མོ། ཡེ་བ་ལ་ནི་ལ་ལ་ཡོ་ཡེ། ལ་ལ་ནི་ཤེ་ཡ་མོ། ཡེ་བ་ལ་ནི་ལ་ལ་ཡོ་ཡེ། 就只有这句了。 ཟེར་སོང་རེད་གི། རྒན་ཁོང་རྒྱལ་རོང་ཡིན་ས་ད། 没了。 对。 那介绍一下自己嘛。 ཨ་ཧྲི་ཡེ་ཧ་མོ་པེ་ནི། ཧེ་ཁེ་བདའ་ལ་བ་ཟེར་ཅེ་ཙ་སི། ཨ་ཟི་ཀྲ་ཧོ་ཀ་རོ་བ། ཀྲ་ཧོ་ཀ་རོ་བ། 然后。 这是扎窝嘎哇。 就是我说我是黑水扎窝的。 哦，扎窝。 那些新来吧，姑娘娘，思思，啊，还说 maybe。 Maybe。 啊，我说谢谢。 没了吗？ 啊，来来来，居然想让我说500字的是吧？来。 刚刚黑水跟我你还看不得了，然后姑娘娘那些那个认识也别吧。 认识。 啊，就扎窝吧，扎窝啊。 扎窝啊，啊，这个罗马个人做呢，让么来这个人做呢，姑娘，然后罗萨德了，就话给些那个是什么，就话，那就是国那个是什么，开始了，也来，那边。 说完了。 啊。 这么快就说完了？ 我就是我说一句话嘛，500字的意思。 哦。 呀呀呀，主播他在骂，你看，真的。 我，哎。 啊，没有吧？ 没有，没有。 没有是吧？哦， 真的。 行行行。 没有。 好。 我说我的意思， 那我给你教个藏歌可以吗？ 可以，来吧。 མོ་རང་དེ་བོད་ལ་ག་རེ་བཙལ་དགོས་ས་རེད། ཡ། ཐད་གཏོང་ནང་ཅིག་འགྲོ་རེད། ཁོང་རྣམ་པ་ཚོ་ཅིག་བལྟས་དང་། ཡ། འདི་ན་ཅིག་བོད་སྐད་མིང་ཅིག་རྒྱག་ཡོད་ད། བོད་སྐད་མིང་ཅིག་རྒྱག་ཡོད་ད། ང་ཚོ་གི་ཁོང་ལ་གླུ་ཅིག་བཙལ་རེད། གླུ་ཅིག་བཙལ་དགོས་མ་རེད་ནས། ཡ། ཚང་མས་བོད་སྐད་མིང་ཅིག་རྒྱག་ཡོད་ད། མགྱོགས་པོ་ཡིན་ད། མགྱོགས་པོ་མགྱོགས་པོ་མགྱོགས་པོ་མགྱོགས་པོ། ཚང་ཡང་ཀྱང་ལ། ཡ། ཕལ་ཆེར་དེ་ལེན་དགོས་མ་རེད་ནི། 天上的月亮。 ཡ། དེ་ནི་དེ་ཡིན་ཨ། 来。བློ་ཁ་སེམས་ཀྱི། 你不要笑，不要笑。 我唱歌有点搞笑，对不起。 不是你干， 来来来来，好好的来。 哎。བློ་ཁ་སེམས་ཀྱི་མེ་ཏོག། བློ་ཁ་སེམས་ཀྱི་མེ་ཏོག། བློ་ཁ་སེམས་ཀྱི་མེ་ཏོག། ཆུང་འདྲིས་སོ་ལ་ཡེ་ནས། ཆུང་འདྲིས་སོ་ལ་ཡེ་ནས། ཆུང་འདྲིས་ག་འགྲོ་ས་ལ་སེམས་པའི་ཁ། 等一下。 ཆུང་འདྲིས། ཆུང་འདྲིས། ག་འགྲོ་ས་ལ། ཆུང་འདྲིས་ག་འགྲོ་ས་ལ། སེམས་པའི་གངས་ཆུང་ཤོར། སེམས་པའི་གངས་ཆུང་ཤོར། སོང་། སོང་། བརྩེ་དུང་གི། བརྩེ་དུང་གི། ལམ་ཐག་རིང་ཡང་། བརྩེ་དུང་གི། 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 ལམ་ཐག། ལམ་ཐག། རིང་ཡང་། རིང་ཡང་། མི་ཚེ། མི་ཚེ། ཚེ་ལ་འཛིན་པའི། ཚེ་ལ་འཛིན་པའི། ལོ་དང་། ལོ་དང་། ཟླ་བ་གཉིས། ཟླ་བ་གཉིས། གཉིས་ལ། གཉིས་ལ། 哎，你好好学嘛，我没学过。 可以吧？可以，可以，可以，可以。 谢谢，བཀའ་དྲིན་ཆེ། བཀའ་དྲིན་ཆེ་ཨ། ཚངས་དབྱངས་རྒྱ་མཚོ་མགུར་གླུ་ཅིག་བརྩམས་ཟེར། ཡ། ཚངས་དབྱངས་རྒྱ་མཚོ་མགུར་གླུ་ཅིག་བརྩམས་དགོས་མ་རེད། ཚངས་དབྱངས་རྒྱ་མཚོ་མགུར་གླུ། ཚངས་དབྱངས་རྒྱ་མཚོ་ཉིད་听过吧？ 没有。 没有听过。 没有。 ཡ། 那必须得学一下这。 ཡ། ཡ། དེ་ནི་རྒན་གང་ཅིག་བརྩམས་རེད། 去打电话。 ཤར་སོ། ཤར་སོ། རི་བོའི་རྩེ་ནས། རི་བོའི་རྩེ་ནས། དཀར་གསལ། དཀར་གསལ། ཟླ་བ་ཤར་སོང་། ཟླ་བ་ཤར་སོང་། མ་གཅིག། མ་གཅིག། ཨ་མའི་ཞལ་རས། ཨ་མའི་ཞལ་རས། ཡིད་ལ། ཡིད་ལ། འཁོར་འཁོར་བྱས་སོང་། འཁོར་འཁོར། འཁོར་འཁོར་བྱས་སོང་། 可以了吧？ 可以吧？ ཨོ་ལེ། ག་རེ་ཟེར། ཁོང་རྒྱལ་རོང་རེད། ས་རེད། ཨོ་ཁོང་མེ་ཏོག། ཡ་ཡ། 让他叫过来。 我害羞，你去嘛。 不是，你去嘛。 我害羞。 我也害羞。 ཨོ་ཁོང། ཨོ་ལེ། 这个是我的 sister。 啊？ 我的姐姐。 哦，呀，空，没，是。 你给他吧，快点。 给他干嘛呀？我操！ 他想采访你。 哎， 快叫呀！ 呀，那这，林空，哎，那求求，ཨོ་ལེ། ཁོང་མ་རྣམ་རྒྱལ་ཟེར་ན་འགྲིག་གི་རེད། ད་སྨྱོན་པ་ཟེར་མ་ཟེར་ཅི་མི་གདའ། སྨྱོན་པ་རེད། སྨྱོན་པ་རེད། མིང་ཁོ་རང་ཐོན་རེད། མིང་ཁོ་རང་རྣམ་རྒྱལ་སྨྱོན་པ་རེད། ཟེར། སྨྱོན་པ་རེད། མིང་ཁོ་རང་རྣམ་རྒྱལ་སྨྱོན་པ་ཟེར་གི་ཡོད་རེད། ཡ་ཡ། དེ་ཚ་བུ་ཡོད་ད། སྐད་བཏང་ཤོག་སྐད་བཏང་ད་ལྐུགས་པ་ཨ་རེ་བྱེད། རྩེད་མོ་ལ་ཁེན། འདི་རྒྱ་རོ་རེད། སྐད་གོ་ཡོད་ས་མ་རེད། སྐད་གོ་ཡོད་ས་མ་རེད། ཁོང་གི་དེ་སྐད་གོ་ཡོད་ས་མ་རེད། རྒྱ་རོ་ཡིན་ས་རེད་ཟེར་ད། དེ་འདྲ་ཟེར་ནི་མ་རེད། ཨོ་ཀེ། ཨོ་གོ་གོ། དེ་ཁོང་རྩེད་མོ་ལ་ཁོང་དེ་རྒྱ་རོང་ནི་རེད། རྒྱ་རོང་། རྒྱ་རོང་སྐད་ཤེས་གི་ཡོད། རྒྱ་རོང་སྐད་ཤེས་གི་མེད། ཤེས་གི་མེད། སྦྱོང་འདོད་ཡོད། ངས་སྦྱོང་བསམ་གི་ཡོད། སྦྱོང་བསམ་གི་ཡོད། 他说要学一下那个嘉绒，嘉绒语。 可以呀，没问题。 没问题是吧？ 谢谢，谢谢啊。 ཡ། དེ་ཕར་ཉན་ཉན་འདྲ་བྱེད། ཉན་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 འདྲ་ཕར་བྱེད་ད། ཡ། ཨ་ནི་ཁྱོད། ངས་སྦྱོང་གི་ཡིན། ད་མོ་རང་ལབ་གི་རེད་བ། ངས་དགེ་རྒན་བསྟེན་གི། མོ་རང་རྒྱ་རོང་སྐད་སྦྱོང་གི་ཡིན། ཁྱོད་ཅི་ལབ་དགོས། ཅི་ལབ་དགོས། གཙོ་ཅི་ལབ་དགོས། རྒྱ་རོང་སྐད་ཨེ། ད་ཐ་སྙད་ལབ་ཆོག། ཐ་སྙད་ག་རེ་ལབ་དགོས། ད་འདི་ཐ་སྙད་ལས་སླ་བོ་དོན་རེད། ད་འདི་མིག་ཏུ་ན་ཆོག། མིག་རྣ་བ་སྣ་ཁ། ད་དུ་ཡ། ཁྱེད་གཉིས་གོ་བརྡ་ཕར་ཚུར་སྤྲོད་དང་། ཨོ་ཡ་ཨོ་ཡ། ཁྱོད་མོ་རྒྱ་རོང་ཧ་ཤོད་གོ་ལོ། ངས་བོད་སྐད་བཤད་དུས། རྣ་བ། སྣ། རྒྱ་རོང་ཧ་ཤོད། རྒྱ་རོང་ཧ་ཤོད། ཅོ། རྒྱ་རོང་ཧ་ས། སྣ་ལ་ག་རེ་ལབ་དགོས་རེད། རྐང་བ། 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 ཡ་ཡ་ཡ། མིག། སྣ་ལུ། སྣ་ལུ། ལགས་སོ། སྣ་ལུ། ཁ། སི་པ་ཀི། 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 ཨོ་སི་པ་ཀི། ཡ། རྣ་བ། སྣ་ཁུང། སྣ་ཁུང། མཛུབ་མོ། མཛུབ་མོ། བཞག་པ། བཞག་པ། ཨོ། འདི་གྲུ་མོ། གཞུ་སྤུ་གྲི། གཞུ་སྤུ་གྲི། ཡ། འདི་རྐང་པ། ཡ། རྒྱ་སྒོ། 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 ཨོ། འདི་པུས་མོ། པུས་མོ་ལ་ག་རེ་ཟེར། ཨོ་ཀོ། ཨོ་ཀོ། ཡ་ཡ། ཨོ་ཀོ། འདི་ཞྭ་མོ་ལ། རྟ་པ། རྟ་པ། འདི་ལ། ལག་ཤུབས། ནག་ཤིང་། ལག་ཤུབས། ལག་ཤིང་། ལག་ཤིང་། ཨོ་ཡ་ཡ་ཡ། བཀའ་དྲིན་ཆེ། བཀའ་དྲིན་ཆེ། ད་ལྟ་ཁ་ཆུ་བདེ་མོ། དེ་རྒྱ་རོང་ཞིག་རྒྱ་རོང་ཞིག་རྒྱ་རོང་སྐད་ཚོས་ཁྱེད་གཉིས་གོ་བརྡ་ཅིག་སྤྲོད་དང་། དང་པོ་ཁོང་གཉིས་གོ་བརྡ་སྤྲོད་དང་ཅིག་ད། བཀྲ་ཤིས་བདེ་ལེགས། རྒྱ་རོང་ཧོ་ཧྲོ། བཀྲ་ཤིས་བདེ་ལེགས། རྒྱ་རོང་ཧོ་ཧྲོ། བཀྲ་ཤིས་བདེ་ལེགས་ཡ། བཀྲ་ཤིས་བདེ་ལེགས། ཨོ། ཆུ་བདེ་མོ། ཆུ་བདེ་མོ་ཧྲོ། 你好是。 你好。什么意思？ རྒྱ་རོང་ཧོ། 我们这边呀， 你好。 རྒྱ་རོང་ཧོ་ཧྲོ། 你好就是 རྒྱ་རོང་ཧོ། གུ་རུ། གུ་རུ། 你好。 ཨོ། གུ་རུ། རྒྱ་རོང་སྐད་ཤེས་ས་ཡ། བཀའ་དྲིན་ཆེ་ཨ། 这边གུ་རུ和朋友就是一个意思。 ཁྱོད་བཀའ་དྲིན་ཆེ། བཀའ་དྲིན་ཆེ། རྒྱ་རོང་ཧོ་ཧྲོ། 谢谢。 谢谢 ཧྲོ། ཨ་ཧྲོ། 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 对。 ཨོ། བཀའ་དྲིན་ཆེ། དེ་ཡག་པོ་ཤེས་ས། ཨ་ཧྲོ་ཚང་མ་སེམས་མཛད་ཨ། 是阿硕，是阿硕。 ཨ་ཧྲོ། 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 ཡ། བཀའ་དྲིན་ཆེ། ཡང་ན་ངས་ཁྱོད་ལ་ག་རེ་ཟེར། ཡང་ན་ངས་ཁྱོད་ལ་ཕོག་པའི་ཅིག་ལ་ག་ཁྱོད་ང་རྒྱ་རོང་ཧོ་ཚིག་ལ། རེད་བ། 我学རྒྱ་རོང་ཧོ། 你学我们藏好。 ཁྱོད་བོད་ཡིག་ཤེས་ནི་རེད། བོད་ཡིག་ཤེས་གི་ཡོད་ན། ཨ་ཁུ་གི་ཨོ། ཨ་ཁུ་གི་ཨོ། ཨ་ཞབས་ཀྱུ་ཨོ། ཨ་འགྲེང་བུ་ཨེ། ཨ་ན་རོ་ཨོ། ཧྲོ། ཨོ། ཁོང་གིས་བཀྲ་ཤིས་བདེ་ལེགས་ཟེར་གི་ད། ཡ། ཁྱེད་གཉིས་ཕར་ཚུར་གོ་བརྡ་འཕྲོད། ཁྱོད་ཕ་ཡུལ་དེ་ཚོ་ངོ་སྤྲོད་ཕར་ཚུར་ཡ་ཡག་པོ་ཅིག་ལབ་དང་། རྒྱ་རོང་སྐད་དེ་རྒྱག་དགོས་ཟེར། བདག་གི་མིང་ལ་རྣམ་རྒྱལ་སྨྱོན་པ་ཟེར། རྒྱ་རོང་ཧོ་ཧྲོ། 我的名字。 马啥是？也还没变。 哦，我叫王江山北。 你叫什么？你叫什么？ 哦，我叫王江山北。 རྒྱ་རོང་ཧོ་ཧྲོ། རྒྱ་རོང་ཧོ་ཧྲོ། 我叫王江山北。 不要。 རེད། 不要。 ག་རེ་ཟེར། ངའི་མིང་ག་རེ་ཟེར་གི་ཡོད། ཨ་ཀི་མ་སི་རི་ཧོ་པ་ཀྲིག་པི། ཨ་ལ་ཁོས་说一下嘛。 ཨ་ཀི་མ་སི་རི་ཧོ་པ་ཀྲིག་པི། ག་རེ་ཟེར་གོ། 说嘛。 ཨ་ཀི་མ་སི་པ་ཀྲིག་པི། ཨ་ཀི་མ་སི་མི་པ་ཀྲིག་པི། 说说。 你རྒྱ་རོང་ཧོ་ཧྲོ་ཡ། ཨོ་ཧྲོ། 我学རྒྱ་རོང་ཧོ། ཨ་ཀི་མ་སི་རི། 我的妈是。 དེ་ཚོ་ཚན་གཉིས། 这个是ཟེར་བ་ཐེ་རོང་པ། 这个就ཟེར་རོང་པ། 对对对。 ཡ་ཡ་ཡ། 说个 རྒྱ་རོང་ཧོ། ད་རྒྱ་རོང་གི། 我的名字叫阿哥马萨什。 阿哥马萨什。 然后你的名字说。 哦，阿哥马萨什， རྣམ་རྒྱལ་སྨྱོན་པ། 王江山北， 阿哥马萨什，王江山北。 哦哦。 好，对了。 མེད་ལ་བློ་བཟང་། རྣམ་རྒྱལ་སྨྱོན་པ་ཟེར། 对了。 ཁྱོད་ཧ་ཅང་མཛེས་མ་རེད། 你美丽的，美丽的姑娘。 རྒྱ་རོང་ཧོ་ཧྲོ། རྒྱ་རོང་ཧོ་ཧྲོ། 自不敬吧。 自不敬吗？ 不是，自不。 自不。 自不敬。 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 ཁྱོད་ཧ་ཅང་གི་ག་རེ་ཟེར་ད་མཛེས་མ་འདུག་ཨོ་ཨོ་ཨོ། ཡ་ཡ་ཡ་ཡ། ཡ་ཡ་ཡ། ཨ་ནི་ག་རེ་ཟེར་ད། ད་ངས་འདི་ནས་བོད་སྐད་དུ་བཤད་འོང་ར། མོས་རྒྱ་རོང་དུ་བཤད། དེ་འདྲ་སྟབས་བདེ་བོ་ཡོད་ཀྱི་མ་རེད། ཁྱོད་ཐུག་པ་དེ་ཧ་ཅང་དགའ་བོ་བྱུང་། ཁྱོད་ཐུག་པ་ཧ་ཅང་དགའ་བོ་བྱུང་། རྒྱ་སྐད་ག་རེ་ཟེར་གི་རེད། ཁྱོད་ཐུག་པ་ཧ་ཅང་དགའ་བོ་བྱུང་ཟེར་ན། ཁྱེད་གཉིས་ཕར་ཚུར་ད་ཁྱོད་ཀྱི་ཕར་ཚུར་གོ་བརྡ་སྤྲོད་དང་། ཕར་ཚུར་རྒྱ་སྐད་ཤེས་གི་རེད་བ་ཅེ། ཅེ་ལབ་དང་། ད་ངས་དེ་ད་ལྟ་འདི་ཟེར་ཞིང་། 好久不见，什么意思？ 什么意思？ 好久不见就是好久不见的意思。 རྒྱ་རོང་ཧོ། རྒྱ་རོང་ཧོ། 你རྒྱ་རོང་ཧོ། 我学རྒྱ་རོང་ཧོ། 好久不见。 ག་རེ་ཅི་ཡན་རིང་མོ་ཞིག་ཐུག་མ་སོང་ཟེར་བ་འདྲ། ག་རེ་ཟེར། 好久不见呀。 我们不爱见面别过。 我就嘛爱面别过。 我们不爱见面别过。 好久不见的意思，也是几年不见了的意思。 我们不爱见面别过。 我见面哦。 那昨天什么意思？ རྒྱ་རོང་ཧོ། 那是昨天，今天。 不是。 不是。明天。 阿哥。 大后天。 大后天。 哦，好好好。那星期一，星期一。 གཟའ་ཟླ་བ། 星期一。 星期一。 什么意思？ རྒྱ་རོང་ཧོ། 二。 二。 哦，星期二。 ནི། གཟའ་མིག་དམར། ནི། 哦，星期三。日和日。开鼓。 开鼓。 ཨོ། ཡ། བཀའ་དྲིན་ཆེ། བཀའ་དྲིན་ཆེ། ཧོ། ཡ་ཡ་ཡ། ད་དེ་རིང་བཀའ་དྲིན་ཧ་གི་དགའ་བོ་བྱུང་སོང་ཨ། གཟའ་འཁོར་བདུན་བྱུང་སོང་ཨ། ངས་ཁྱོད་ལ་ཕར་ཅིག་ལབ་དགོས་ཨ། གཟའ་འཁོར་བདུན་བྱུང་ཚར་ཟེར་ཁོང་གིས། ཡ་གཅིག་ལབ་དང་། ཐད་གཏོང་ནང་གཅིག་ལབ་དང་། ག་རེ་བདུན་རེད། གཟའ་འཁོར་བདུན། གཟའ་ཟླ་བ། མིག་དམར། སོ། ད་དེ་རྗེས་སུ། རྒྱ་རོང་གི་རྗེས་སུ་ཟེར། ཁོང་། ཡ། ཨོ་ཁེ། གཉིས་ཤོག་གཉིས་ཤོག་ཨ། གཟའ་ཟླ་བ། གཟའ་ཟླ་བ། གཟའ་མིག་དམར། གཟའ་མིག་དམར། གཟའ་ལྷག་པ། 什么意思？先给我说。 哦，星期一、星期二、星期三说。 གཟའ་མིག་དམར། གཟའ་མིག་དམར། གཟའ་ལྷག་པ། གཟའ་ལྷག་པ། གཟའ་ཕུར་བུ། གཟའ་ཕུར་བུ། གཟའ་པ་སངས། གཟའ་པ་སངས། གཟའ་སྤེན་པ། གཟའ་སྤེན་པ། གཟའ་ཉི་མ། གཟའ་ཉི་མ། ད་དེ་རྒན་ཁྱེད་དེ་ལབ་དུས་ཁོང་གིས་ན་ནོ་ཧ་གོ་ཡོད་མ་རེད། ཅི་ཡིན་ཧ་གོ་ཡོད་མ་རེད། ཅི་ཡིན་ཧ་གོ་མ། ཁྱེད་དགེ་རྒན་བཟོ་དགོས་ན་སློབ་མ་ཚང་མ་དེ་བཟོ་ཡོད་ས་རེད་བ། སློབ་མ་ཚང་མ་དེ་བཟོ་ཡོད་ས་རེད་ཁོང་། དེ་རྒྱ་རོང་སྐད་སློབ་སྟངས་ཡག་པོ་ཡོད། ཡ་ཡ་ཡ། 你说 རྒྱ་རོང 话。 就星期一、星期二、星期三、星期四、星期五， རྒྱ་རོང 话说，我学。 星期干什么呀？其实就是按那个四个日话。 按那四个日话。 ཨ་ནི་ག་རེ་ཟེར། 对。 ཡ་ཡ་ཡ། ཨ་ནི་ག་ད་ག་རེ། ད་ཁ་དང་ཨ་ག་ག་ཨ་ནི་འདི་མོ་ཅི་ཡིན། ག་རེ། མ་རེད། དེ་ཁོང་གིས་ལྟ་ཤེས་གི་མ་རེད། དེ་ཁོང་བསྟན་དུ་བཅའ་མེད། ཁོང་གཏོང་གི་མ། དེ་ནས་རྒྱ་རོང་སྐད། རྒྱ་རོང་གི་དེ་ནས་མཁྱེན་ཚར་དེ་དེ་ནས་དུས་ཚོད་ཡོད་མ་རེད་བ། རྒྱ་རོང་སྐད་རྒྱ་ཡང་ན་རྒྱ་ཤེས་གི་མི་འདུག་ན། རྒྱ་སྐད། རྒྱ་རོང 的 唱歌。 རྒྱ་རོང 的 太阳 哦，我谢谢，我谢。你是我的老师呀， ཁྱོད་ངའི་དགེ་རྒན་ཡིན་གོ། 我谢 རྒྱ་རོང་། 我是谁？ 你我的老师。 ཡ། 我谢 རྒྱ་རོང 的 唱歌， རྒྱ་རོང 的 太阳 哦， རྒྱ་རོང 话。 རྒྱ་རོང 不用手，用脚跳。 ག་རེ་ཟེར། ག་རེ་ཟེར། 就手就这样子。 哦，这样子，这样子。太阳哦，太阳哦，རྒྱ་རོང 太阳哦。 不是这样呀。是这样。然后呢， རྒྱ་རོང 的动作不是很多，但是都是一个样子，但是幅度很大，很累，知道吧？可以。 ཡང་ན་ངས་འདི་ནས་འདི་འདང་གི་གོ་སྐབས་ཡིན་རེད། ལགས་སོ་ལགས་སོ། ཡ། རེད་རེད། ཡ། ཁྱོད་ཀྱི་ཉན་ཨ་ན་རེད་བ། ང་ཚོ་འདི་བོད་ཀྱི་ལོ་ངོ་1300གི་ལོ་རྒྱུས་ཡོད་བསྡད་པ། ཨ་ནི་ང་ཚོ་འབྲོག་པ་གི་རིག་གནས་ཟེར་རེད་བ། འདི་ཅིག་འདང་ང་རང་འདི་དགའ་ཤོས་ཞེ་པོ་ཡོད་རེད་བ། དེ་ནས་འདི་ང་རང་རྩོམ་འབྲི་བྱས་པ་ཡིན། ཡ་ཞུ་མགོན་མོ་ཟེར་བ། དེ་ད་གོ་སྐབས་ཅིག་ལེན་གི་ཡིན་རེད་བ། ཡ། བཀའ་དྲིན་ཆེ་ཨ། ཡ། ད་ངས། ཁྱེད་ལྟད་མོ་བཞིན་དགའ་བཞིན་ལོངས་སུ་འདོད་ལ་བཞིན་བྱུང་། སྐོར་བ་བརྒྱ་སྟོང་མི་དགོས་ཨམ་ཅོག་བྱས་ནས་སོང་ཐལ། རྟ་ཕོ་སེང་སེང་ཁྲོ་ཁྲོ་ཆུ་འབྲས་རྒྱ་སྐོར་སླེབས་བྱུང་། ཕ་མ་ཁ་འབྲལ་ཚ་བས་ཡར་ཕེབས་ཞུ་རྒྱུ་མི་འདུག་ད་ང་ཚོ། ཧོ་ཧོ་ཧོ། ཤེས་ཤེས་ཨ། བཀའ་དྲིན་ཆེ་ཨ། ཆུ་འབྲས་ངེད་གཉིས་དམ་བཅའ་རྡོ་ཐོ་རིང་མོ་འགྲོ་ཡི། ལོ་གསུམ་ཆར་བ་འབབ་ཀྱང་རིང་མོ་ཡི་རྒྱུ་མི་འདུག་ཨ་ཡ། 你在说我坏话是不是？ 很好，呀呀呀，说说说。 他一直说你。 对，我就知道，我要走人了，拜拜。 ཡ། ན་ཚོང་གི་ཟིག་བྱས་པ་ད་དེ་ཨ། ཡ་ཡ། ཚོང་གི་ཟིག་ངས་ནི་མཉམ་དུ་སོ་རེད་བ། ངས་གོ་སྐབས་ཅིག་ལེན་གི་ཡིན། དེ་ཤ། ཚོང་ཡིན་རྒྱ་མཚོ་མགོ་ལ། ཡ། དེ་ཅིག་ཡིན་ཨ། ཡ། ཁོ་ངོ་ཚ་ཡ་མ། དེ་གོ་གི་མ་རེད། སྐད་གོ་གི་མ་རེད། སྐད་གོ་གི་མ་རེད། ད་ཅི་ཟེར་ནི། ད། སྐད་མ་གོ་ཅི་བཟོ་དགོས། འདི་ཨ། ཡ། ཕྱི་ལོགས་ནས་མི་མང་པོ་ཅིག་གསན་གཟིགས་གནང་ཤག་ཆ་ཚང་དེ་དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་ཅིག་འཛུལ་རོགས་གནང་། ཕྱི་ལོགས་ནས་མི་མང་པོ་ཅིག་ཕྱི་ལོགས་ནས་མི་1000ཁ་ལ་ཅིག་གསན་གཟིགས་གནང་ཤག་ཆ་ཚང་དེ་དཀྱིལ་དུ་ཡོད་པ་དམར་པོ་དེ་གཅིག་སླེབས་ནས་ཡར་ནང་ལོགས་ཅིག་འཛུལ་རོགས། 你好，你好， ཁྱོད་བདེ་མོ་ཤོག་ཁྱོད་བདེ་མོ། བཀྲ་ཤིས་བདེ་ལེགས། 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 ཁྱོད་ཐུག་པ་དེ་ཧ་ཅང་དགའ་བོ་བྱུང་། ཁྱོད་ཐུག་པ་ཧ་ཅང་དགའ་བོ་བྱུང་། ད་རྒན་ལག་པ་འཕང་ངོ་། ཡ་ཡ་ཡ། དེ་ལག་པ་ང་མ་རེད། ཡ། ལག་པ་འཕང་མ་ང་ན། ཡ། ད་ག་རེ། ད་ཅི། ད་ཅི་ཚོ་ཡ། ཁྱེད་ཚོ་ཟེར་དང་། ཁྱེད་ཚོ་ཟེར། ཅི་ཚོ་ཅི་ཚོ་ཟེར་ཟེར། ཅི་ཚོ་ཁོ་ན་ཚོ་ཧོ་ཟེར་ད་ཁོང་གི་ན། ཡ་ཡ། 你最后唱一首歌可以吗？ 有点事了，我。 ད་ཕལ་ཆེར་མོ་གླུ་མང་པོ་བླངས་ཚར་མ་རེད་ནས། ཡ། ཁོང་ལ་ལག་རྟགས་ཅིག་སྤྲོད་དགོས། ཨོ་ཡ། 那下次再见。 啥意思啊？ 对，带一下。 给我一下，你给我的奖励啊。 对对对对。 啊，谢谢。 我们那个照片可以吗？ 照片可以吗？ 可以。 一起。 就是 ང་པར་རྒྱག་དང་ང་གཉིས་པར་རྒྱག་བརྙན་པར་ཟེར་གྱི་དྲ་ཐོག་ཅིག་གཏོང་ཐུབ་ཡ། ཡ། པར་ཅིག་ཡོད་ཀྱང་ངའི་ཁ་པར་དེ་ཡག་པོ་གསལ་བོ་ཞིག་ཐེབས་གི་མི་འདུག་ཁ་པར་འདི། 哦，这么行，ཡ། ངའི་ཁ་པར། 我要走了。 མོ་འགྲོ་གི་ཡིན་ཟེར། ཁ་པར། ཨོ་ད་ནི་སོང་། ཁ་པར་དེ་འདུག་ཁྱེད་照片ཨ། 照片这个，ཡ། ངོ་དེ་ཡག་པོ་ཟིག་དེ་གི་མི་འདུག 来吧。 等一下。你那不几个 པར་རྒྱག་རོགས་བྱོས་དང་ཡ། ངའི་པར་རྒྱག་བརྙན་པར་ཟིག་ཡ། དང་པོ་པར་ཟིག་རྒྱག་རོགས་བྱོས། ཡ། ཁོ་གཉིས་དང་པོ་པར་ཅིག་རྒྱག་ཅེས། ཁྱོད་ཁ་པར་ནང་དེ་ཡོད་དེ་ག་རེད། ཨ་ཡ་ཨ་ཡ། ང་དེ་ཡག་པོ་དེ་མི་འདུག་ཅེས་ལྟོས་དང་། པར་ཡ་གཏོང་དང་ཁོ་གཉིས། བཀྲ་ཤིས་བདེ་ལེགས། དེ་རིང་འདི་ནས་ང་རྒྱ་རོང་གི་བུ་མོ་ཐུག་པ་དང་ཧ་ཅང་དགའ་བོ་བྱུང་ཨ། དེ་རིང་རྨི་ལམ་རེད། ཨོ་ཀེ། དེ་ཙམ་མ་ཟད་ཨ་ནི་རྒྱ་རོང་གི་སྐད་སྦྱོང་རྒྱུ་གི་ག་རེ་ཟེར་དགོས། ད་གོ་སྐབས་རག་པ་དེ་ང་རང་ཧ་ཅང་དགའ་བོ་བྱུང་། ངས་རྒྱ་རོང་སྐད་རེད་རྟ་བོ་སྐད་ལ་སློབ་སྦྱོང་བྱེད་ཡག་གི་འདོད་པ་ཡོད། དུས་ཚོད་རྒྱུན་རིང་པོ་ཅིག་ལ་ཡ། རྟ་བོ་གྲོགས་པོ་བྱས་ནས་སློབ་སྦྱོང་བྱས་པ་ཀུ་ལི་ཟེར། ཀུ་ལི་ཟེར་ན་ད་ཁྱི་ཟེར་གི་ཡོད་རེད་ཟེར་གི་འདུག་ཁོ་རང་རྟ་བོ་སློབ་སྦྱོང་བྱས། དེ་རིང་རྒྱ་རོང་འདི་རྒྱ་རོང་སྐད་ངས་སློབ་སྦྱོང་བྱས་སོང་ཨ། རྒྱ་རོང་བུ་མོ་དང་མཉམ་དུ་ཨ་ནི་ཁ་བརྡ་བཤད་རྒྱུ། རྒྱ་རོང་བུ་མོ་མཉམ་དུ་ཨ་ནི་རྒྱ་རོང་གི་སྐད་སྦྱོང་རྒྱུ། ཨ་ནི་ང་རང་གི་མོ་རང་ཕར་བོད་སྐད་བསླབ་རྒྱུ། དེ་འདྲ་གོ་སྐབས་བྱུང་བ་དེ་ང་ཧ་ཅང་དགའ་བོ་བྱུང་ཨ། དངོས་གནས་དྲང་གནས་བསོད་ནམས་ཀྱི་གོ་སྐབས་ཡིན་བསམ་གི་ཡོད། མུ་མཐུད་ནས་རྒྱ་རོང་སྐད་དང་རྟ་བོ་སྐད་སྦྱོང་རྒྱུ་ཡིན། དེ་ཆོལ་ཁ་གསུམ་ཀ་སྐད་ངས་ཤེས། ཨ་མདོ་སྐད་ངས་ཤེས། ཁམས་པ་སྐད་ངས་ཤེས། དབུས་གཙང་སྐད་ངས་ཤེས། ད་རྒྱ་རོང་སྐད་དང་ད་རུང་རྟ་བོ། བོད་སྐད་ཤེས། བོད་སྐད་ཤེས་གི། རྒྱ་རོང་སྐད་དང་རྟ་བོ་སྐད་བསླབ་རྒྱུ་ཡིན། རེད་ཨ་ཟེར། ཡག་པོ་རེད། ཡ་ཡ། བཀའ་དྲིན་ཆེ། ཡ། ཁ་ཏོ་ལྟ་ཞོག།